ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒ̈ܐ، ܐܚܘܢܘ̈ܬܝ ܡܫܝܚܝ̈ܐ ܒܟܠ ܕܘܟܐ ܕܝܬܘܢ ܒܫܡܥܝ، ܫܠܡܐ ܕܡܪܢ ܘܫܦܩܬ ܕܡܪܢ ܗܘܝܐ ܥܡ ܟܠܢ، ܐܡܝܢ. ܒܕܐܗܐ ܝܘܡܐ ܕܐܕܝܘܡ ܒܥܒܕܐ ܝܘܢ ܐܗܐ ܚܠܩܬܐ، ܝܢ ܐܗܐ episode ܚܕܬܐ، حلقة ܚܕܬܐ، ܐܝܢܝ ܕܒܛܠܒܐ ܝܘܢ ܡܢ ܐܠܗܐ ܒܫܦܩܬ ܕܝܗ، ܒܛܝܒܘܬܐ ܕܝܗ ܕܗܝܪܝ، ܕܡܨܚ ܐܢܐ ܘܐܚܬܘܢ ܡܢ ܐܘܕܠܐ ܦܪܡܝܚ ܗܡܙܡܢ ܕܐܠܗܐ ܦܝܫܬܐ ܝܠܗ ܝܗܒܠܬܐ ܘܟܬܝܒܬܐ ܩܐ ܕܝܢ ܒܚܕ وحي إلهي ܝܢ ܚܕ divine inspiration. ܐܕܝܘܡ ܡܠܘܐܐ ܝܢ موضوع ܝܢ topic ܕܝܝ ܒܬ ܗܡܙܡܢ ܒܘܬ ܕܝܗ ܝܠܗ ܡܢ ܟܬܒܐ ܕܒܪܝܬܐ ܝܢ سفر التكوين، Genesis، ܦܣܘܩܐ ܝܢ ܩܦܠܐܘܢ 3 ܘܓܪܓܐ ܕ9. ܐܝܟܐ ܕܡܪܝܐ ܒܐܡܪܐ ܝܠܗ ܩܐ ܐܕܡ: ܐܕܡ، ܐܝܟܐ ܝܘܬ؟ آدم، أين أنت؟ Adam, where art thou? ܒܘܬ ܕܐܢܐ ܗܡܫܐ ܡܩܘܝܢ ܝܡܪܢ ܩܕ ܪܒܐ ܨܦܝܝ ܝܠܗ ܩܕ ܟܠ ܚܕ ܡܢܢ ܗܘܐ ܟܬܒܐ ܩܕܝܫܐ ܡܢܗ، ܐܝܢܝ ܕܐܗܐ ܝܠܗ ܟܬܒܐ ܕܚܝ̈ܐ، ܩܕ ܡܨܚ ܡܢ ܐܘܕܠܐ ܚܙܚ ܡܘܕܝ ܝܠܗ ܡܪܝܐ ܡܠܘܦܢ ܐܕܝܘܡ ܝܘܡܐ ܓܘ ܕܐܗܐ ܟܬܒܐ ܕܒܪܝܬܐ. ܩܦܠܐܘܢ 3 ܝܠܗ ܒܕܘܙܘܬܐ ܫܘܪܝܐ ܕܚܝ̈ܐ ܕܒܪܢܫܐ ܘܐܣܘܪܐ ܕܝܗ، ܝܢ علاقة ܕܝܗ، ܝܢ relationship ܕܝܗ ܡܢ ܡܪܝܐ ܐܠܗܐ. ܐܝܡܢ ܒܩܪܝܐ ܝܘܚ ܓܘ ܩܦܠܐܘܢ ܩܕܡܝܐ ܕܒܪܝܬܐ، ܬܡܐ ܒܚܙܝܐ ܝܘܚ ܕܐܟܝ ܡܪܝܐ ܒܪܝܐ ܝܠܗ ܟܠ ܡܢܕܝ. ܡܪܝܐ، ܐܝܟ ܒܐܡܪܐ ܝܠܗ ܒܪܫܝܬ، ܒܪܐ ܠܗ ܐܠܗܐ ܠܫܡܝܐ ܘܠܐܪܥܐ. ܐܚܪܢܐ ܬܡܐ ܡܪܝܐ ܫܪܘܝܐ ܝܠܗ ܒܒܪܝܬܗ، ܘܒܐܬܝܐ ܝܠܗ ܐܚܪܢܐ ܕܒܗܪܐ ܝܠܗ ܘܫܪܟܐ ܕܡܢܕܝܢ̈ܐ، ܟܠ ܡܢܕܝ ܣܩܘܠܗ ܝܠܗ ܡܪܝܐ، ܩܪܩܘܙܗ ܝܠܗ. ܚܪܬܐ ܒܝܘܡܐ ܕܐܫܬܐ ܒܚܙܝܐ ܝܘܚ ܩܕ ܒܒܪܝܐ ܝܠܗ ܐܢܫܐ، ܐܝܟ ܕܐܡܝܪܐ ܝܘܢ، ܠܐ ܐܡܪܚ ܒܪܢܫܐ ܐܠܐ ܐܢܫܐ. ܒܐܡܪܐ ܝܠܗ ܡܪܝܐ ܓܘ ܩܦܠܐܘܢ ܩܕܡܝܐ ܘܓܪܓܐ ܕ27، ܒܐܡܪܐ ܝܠܗ: ܘܒܪܐ ܠܗ ܐܠܗܐ ܠܐܢܫܐ ܒܨܠܡܗ، ܒܨܠܡܐ ܕܐܠܗܐ ܒܪܐ ܠܗ ܐܠܗ، ܐܘܪܙܐ ܘܢܩܒܐ ܒܪܝܐ ܠܗ. ܠܐ ܐܡܝܪܗ ܒܪܢܫܐ، ܣܒܒ ܒܪܢܫܐ ܝܥܢܝ ܒܐܬܝܐ ܝܠܗ ܡܢ ܚܕ ܐܢܫܐ ܐܚܪܢܐ. ܐܠܐ ܐܝܡܢ ܕܝܠܗ ܒܐܡܪܐ ܒܪܐ ܠܗ ܐܢܫܐ، ܗܢܘ ܕܝܢ ܐܕܡ ܝܠܗ first born، ܝܠܗ ܗܝ خليقة ܩܕܡܝܬܐ. ܘܒܚܙܝܐ ܝܘܚ ܩܕ ܓܘ ܕܐܗܐ ܓܪܓܐ ܕ27 ܡܢ ܩܦܠܐܘܢ ܩܕܡܝܐ ܒܐܡܪܐ ܐܘܪܙܐ ܘܢܩܒܐ ܒܪܝܐ ܠܗ. ܐܢܢܩܝܬܐ ܝܠܗ ܩܕ ܝܕܥܚ، ܠܐ ܝܠܗ ܡܥܢܝܐ ܕܝܗ ܩܕ ܗܪ ܗܘ ܝܘܡܐ ܐܘܪܙܐ ܘܢܩܒܐ ܒܪܝܐ ܠܗ. ܓܘ ܩܦܠܐܘܢ ܩܕܡܝܐ ܒܚܙܝܐ ܝܘܚ ܩܕ ܐܠܗܐ، ܐܝܟ ܕܐܡܝܪܝ، ܒܪܝܐ ܝܠܗ ܐܢܫܐ ܒܨܠܡܗ ܘܒܕܡܝܬܗ، ܐܝܢܝ ܕܝܠܗ ܚܕ ܥܘܬܕܐ، ܚܕ مقدمة. ܚܪܬܐ ܓܘ ܩܦܠܐܘܢ 2 ܒܚܙܝܐ ܝܘܚ ܩܕ ܐܠܗܐ ܕܐܟܝ ܒܕܪܝܐ ܝܠܗ ܫܢܬܐ ܥܠ ܥܝܢܐ ܕܐܕܡ، ܘܬܪܘܨܐ ܝܠܗ ܠܚܘܐ، ܝܡܐ ܕܚܝܘܬܐ، ܬܪܘܨܐ ܝܠܗ ܡܢ ܐܠܥܐ ܕܐܕܡ. ܘܕܐܗܐ ܐܢܫܐ ܩܕܡܝܬܐ، ܚܪܬܐ ܡܢ ܐܢܫܐ، ܡܢ ܐܕܡ ܒܐܬܝܐ ܝܠܗ ܒܟܬܐ، ܐܝܢܝ ܕܝܠܗ ܚܘܐ. ܓܘ ܩܦܠܐܘܢ 3 ܚܪܬܐ ܒܚܙܝܐ ܝܘܚ ܩܕ ܕܐܟܝ ܚܛܝܬܐ، خطيئة، ܕܐܟܝ sin ܒܥܒܪܐ ܝܠܗ ܓܘ ܒܪܝܬܐ ܟܠܗ، ܓܘ ܟܝܢܐ ܕܒܪܢܫܐ ܘܓܘ ܒܪܝܬܐ ܟܠܗ. ܐܝܡܢ ܕܐܕܡ ܘܚܘܐ ܒܚܛܝܐ ܝܢܐ، ܗܢܘ ܕܝܢ ܐܝܡܢ ܕܐܠܗܐ ܒܐܡܪܐ ܝܠܗ ܩܐ ܕܝܗ ܡܢ ܟܠܗ ܐܝܠܢ̈ܐ ܕܐܗܐ ܓܢܬܐ ܐܟܠܝܬܘܢ، ܐܝܢܐ ܡܢ ܕܐܗܐ ܐܝܠܢܐ ܠܐ ܐܟܠܝܬܘܢ. ܒܘܬ ܕܐܗܐ ܡܢ ܓܒܐ ܕܐܢܝ ܡܨܝܬܝ ܗܘܘ ܠܦܘܩܕܢܐ ܕܐܠܗܐ، ܒܚܙܝܐ ܝܘܚ ܐܕܡ ܡܘܨܝܬ ܠܗ ܠܒܟܬܗ ܒܘܫ ܙܘܕܐ. ܣܒܒ ܒܟܬܐ ܦܝܫܠܗ ܡܘܚܠܛܬܐ ܒܚܘܘܐ، ܐܝܢܝ ܕܝܗܘܐ ܣܛܢܐ. رمز ܝܢ symbol ܝܠܗ ܕܣܛܢܐ ܗܡܫܐ. ܐܝܡܢ ܒܚܛܝܐ ܝܢܐ، ܐܢܐ ܠܐ ܒܥܝܢ ܥܒܪܢ ܓܘ ܕܐܝܢ، ܐܝܡܢ ܒܚܛܝܐ ܝܢܐ، ܣܒܒ ܒܥܝܢ ܐܬܢ ܠܡܠܘܐܐ ܕܝܝ، ܐܝܡܢ ܒܚܛܝܐ ܝܢܐ، ܡܢ ܢܓܣܬܢ ܒܚܙܝܐ ܝܢܐ ܓܢܝܗܝ ܫܘܠܚܝ̈ܐ. ܡܢ ܕܗܘ ܫܘܒܚܐ ܕܐܠܗܐ، ܡܢ ܕܗܘ ܚܩܪܐ ܕܐܠܗܐ ܕܝܗܘܐ ܡܘܠܒܫܐ، ܩܕ ܠܐ ܝܗܘܐ ܒܪܝܫܐ ܒܓܢܝܗܝ ܒܝܕ ܫܘܠܚܝܘܬܐ، ܐܝܡܢ ܒܚܛܝܐ ܝܢܐ، ܒܚܙܝܐ ܝܢܐ ܓܢܝܗܝ ܩܕ ܫܘܠܚܝ̈ܐ ܝܢܐ. ܡܘܕܝ ܝܢܐ ܥܒܕܐ؟ ܓܪܘܒܐ ܝܢܐ ܫܩܠܝ ܚܕܟܡܐ ܛܪ̈ܦܐ ܡܢ ܚܕ ܐܝܠܢܐ، ܩܕ ܚܕܪܝ ܠܗ ܓܢܝܗܝ، ܡܟܣܝ ܠܕܗܝ ܫܘܠܚܝܘܬܐ ܕܝܗܝ، ܘܚܫܒܐ ܝܢܐ ܛܫܘܝܐ ܓܢܝܗܝ ܒܬܪ ܐܝܠܢܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܚܪܬܐ ܠܐܗܐ ܡܠܘܐܐ ܕܒܥܝܢ ܐܬܢ ܐܠܗ. ܒܚܙܝܐ ܝܘܚ ܩܕ ܐܠܗܐ، ܩܠܐ ܕܐܠܗܐ ܒܐܬܝܐ ܝܠܗ، ܩܕ ܒܐܡܪܐ ܝܠܗ ܩܐ ܐܕܡ، ܓܘ ܩܦܠܐܘܢ 3 ܘܓܪܓܐ ܕ9، ܐܕܡ ܐܝܟܐ ܝܘܬ؟ آدم أين أنت؟ ܡܢܕܝ ܩܕܡܝܐ ܩܕ ܒܥܝܢ ܗܡܙܡܢ ܒܣ ܘܩܕ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܡܢܢ، ܚܕܟܡܐ ܡܢ ܒܢܝ̈ܢܫܐ، ܟܐ ܚܫܒܝ ܩܕ ܟܬܒܐ ܩܕܝܫܐ ܝܠܗ ܒܕܘܙܘܬܐ ܚܕܐ، ܝܠܗ ܚܕ ܟܬܒܐ ܕتاريخ، ܝܠܗ ܚܕ ܟܬܒܐ ܕܬܫܥܝܬܐ، ܝܢ ܚܕ history ܝܠܗ. ܘܠܝܬ ܠܗ ܗܝܟ ܐܣܘܪܐ ܒܝܢ ܒܚܝ̈ܐ ܕܝܢ. ܐܚܢܢ ܕܝܘܚ ܒܚܝܐ ܓܘ ܕܐܗܐ ܕܘܢܝܐ ܕܡܪܕܘܬܐ ܘtechnology ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܒܕܘܙܘܬܐ ܐܝܟ ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܡܟܪܙܢ̈ܐ ܩܕ ܟܬܒܐ ܩܕܝܫܐ ܠܝܬ ܠܗ ܫܘܠܡܐ، ܠܝܬ ܠܗ نهاية، ܠܝܬ ܠܗ end. ܟܬܒܐ ܩܕܝܫܐ ܠܐ ܝܠܗ ܚܕ ܟܬܒܐ، ܐܢܢܩܝܬܐ ܝܠܗ ܩܕ ܟܠܢ ܝܕܥܚ، ܟܬܒܐ ܩܕܝܫܐ ܠܐ ܝܠܗ ܚܕ ܟܬܒܐ ܕجغرافيا، geography، ܝܢ ܝܠܗ ܚܕ ܟܬܒܐ ܕܗܡܙܘܡܘܚ ܝܠܗ ܒܣ ܕأحياء ܝܢ biology، ܝܢ ܐܡܪܚ ܚܕ ܟܬܒܐ ܕmathematics ܝܠܗ، ܝܠܗ ܚܕ ܟܬܒܐ ܕرياضيات. ܠܐ، ܕܘܙܘܬܐ ܟܬܒܐ ܩܕܝܫܐ ܝܠܗ ܟܬܒܐ ܕܚܝ̈ܐ، ܝܠܗ ܠܝܬ ܠܗ ܫܘܠܡܐ، ܝܠܗ ܟܬܒܐ ܕܚܝ̈ܐ ܩܐ ܓܢܬ̈ܐ، ܩܐ نفوس، ܩܐ souls ܕܒܪܢܫܐ. ܐܠܗܐ ܠܐ ܝܠܗ ܐܬܝܐ ܓܘ ܟܬܒܐ ܩܕܝܫܐ ܩܕ ܗܡܙܡ ܠܢ ܒܣ ܕgeography ܝܢ أحياء ܝܢ ܡܢܕܝܢ̈ܐ ܐܚܪ̈ܢܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ. ܐܚܢܢ ܡܨܚ ܝܠܦܚ ܠܗ ܐܝܢ ܚܕ ܕܘܟܐ ܐܚܪܢܐ. ܐܝܢܐ ܐܗܐ ܟܬܒܐ ܝܠܗ ܟܬܒܐ ܕܚܝ̈ܐ. ܣܒܒ ܐܠܗܐ ܚܝܐ ܝܠܗ، ܩܐ ܒܘܬ ܕܐܗܐ ܐܘܦ ܗܡܙܡܢ ܕܝܗ ܚܝܬܐ ܝܠܗ. ܩܐ ܒܘܬ ܕܐܗܐ ܠܝܬ ܠܗ ܫܘܠܡܐ ܟܬܒܐ ܩܕܝܫܐ، ܐܠܐ ܟܐ ܦܪܩ ܠܓܢܬ̈ܐ ܕܒܪܢܫܐ. ܐܝܟ ܕܐܡܝܪ ܗܘܐ ܠܝ ܩܐ ܕܝܘܟܘܢ ܩܕܡ ܚܕܟܡܐ ܥܕܢܬ̈ܐ ܓܘ ܚܕ ܡܢ ܚܠܩܝܬ̈ܐ، ܗܕܟܐ ܐܗܐ ܟܬܒܐ ܩܕܝܫܐ ܝܠܗ ܚܝܐ، ܩܕ ܐܕܝܘܡ ܐܠܦ̈ܐ ܘܡܠܝܘܢ̈ܐ ܕܓܢܬ̈ܐ ܕܒܪܢܫܐ، ܕܝܢܐ ܬܠܝܩܐ، ܕܝܢܐ ܓܘ هلاك، ܕܝܢܐ perished ܥܒܝܕܐ، ܐܝܢܝ ܕܝܢܐ ܡܢ ܬܘܕܝܬ̈ܐ ܐܚܪ̈ܢܐ ܕܠܐ ܝܕܥܝ ܒܣ ܕܡܪܢ ܝܫܘܥ ܡܫܝܚܐ، ܐܕܝܘܡ ܐܗܐ ܟܬܒܐ ܩܕܝܫܐ ܣܒܒ ܚܝܐ ܝܠܗ، ܫܚܠܘܦܐ ܝܠܗ ܓܢܬ̈ܐ ܕܐܢܫ̈ܐ، ܡܕܘܪܐ ܝܠܗ ܡܢ ظلمة، ܡܢ darkness، ܐܝܟ ܕܐܡܝܪܝ، ܡܕܘܪܐ ܝܠܗ ܠܒܗܪܐ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܬܢ ܐܡܪܢ ܐܚܢܢ ܠܐ ܐܡܪܚ ܩܕ ܐܚܢܢ ܒܚܝܐ ܓܘ ܙܒܢܐ ܕtechnology ܘܕܝܘܠܦܢܐ، ܐܗܐ ܟܬܒܐ ܩܕܝܫܐ ܝܠܗ ܚܕ ܡܢܕܝ ܠܐ ܝܠܗ ܐܢܢܩܝܐ ܩܐ ܕܝܢ، ܣܒܒ ܝܠܗ ܚܕ تاريخ ܦܝܫܐ ܝܠܗ ܟܬܝܒܐ ܒܘܬ ܝܗܘܕܝ̈ܐ، ܘܪܒܐ ܡܢܕܝܢ̈ܐ ܕܝܢܐ ܓܘܗ ܠܐ ܝܢܐ ܫܪܝܪ̈ܐ ܝܢ أساطير. ܘܐܢܐ ܠܐ ܗܡܙܡܢ ܒܕܐܗܐ ܣܒܒ ܪܒܐ ܓܗ̈ܐ ܗܘܡܙܡܐ ܝܘܢ ܒܘܬ ܕܝܗ. ܐܝܢܐ ܒܕܘܙܘܬܐ ܟܬܒܐ ܩܕܝܫܐ ܝܠܗ ܦܘܪܩܢܐ ܕܚܝ̈ܐ ܕܒܪܢܫܐ ܒܝܫܘܥ ܡܫܝܚܐ، ܣܒܒ ܝܠܗ ܟܬܒܐ ܕܡܪܝܐ. ܝܠܗ ܟܬܒܐ ܕܡܪܝܐ. ܐܕܝܘܡ ܡܪܝ ܥܒܕܝܫܘܥ ܟܬܒ ܚܕ ܟܬܒܐ، ܒܨܡܢ طبع ܚܕ ܟܬܒܐ، print out ܚܕ ܟܬܒܐ، ܩܐ ܚܕ ܥܕܢܐ ܝܠܗ ܒܩܪܝܬܘܢ ܒܪܦܝܬܘܢ ܚܕܐ ܦܬܐ. ܐܝܢܐ ܐܗܐ ܟܬܒܐ ܕܐܠܗܐ ܝܠܗ، ܟܬܒܐ ܕܡܪܝܐ ܝܠܗ ܒܓܢܗ، ܩܐ ܒܘܬ ܕܐܗܐ ܝܠܗ ܚܝܐ. ܩܐ ܒܘܬ ܕܐܗܐ ܐܢ ܐܬܚ ܐܕܝܐ ܡܢܕܪܫ ܕܥܪܢ ܘܐܬܢ ܗܡܙܡܢ ܩܐ ܕܝܘܟܘܢ ܩܕ ܩܦܠܐܘܢ 3 ܡܢ ܒܪܝܬܐ، ܝܢ ܡܢ Genesis، ܝܢ سفر التكوين. ܩܦܠܐܘܢ 3 ܒܕܘܙܘܬܐ ܗܡܙܘܡܐ ܝܠܗ ܩܕ ܥܠܬܐ ܝܢ ܣܒܒ ܕܗܘܝܬܐ ܕܒܪܢܫܐ. ܥܠܬܐ ܝܢ ܣܒܒ ܗܘܝܬܐ ܕܐܢܫܐ ܩܕܡܝܐ، ܘܚܪܬܐ ܐܝܟ ܕܐܡܝܪܝ ܚܘܐ ܡܢܗ، ܘܫܘܦܐ ܕܝܗ ܐܕܝܘܡ ܝܘܡܐ. ܐܗܐ ܝܠܗ ܩܦܠܐܘܢ 3 ܕܗܡܙܘܡܐ ܝܠܗ ܒܘܬ ܕܝܗ. ܘܣܒܒ ܟܬܒܐ ܩܕܝܫܐ ܝܠܗ ܒܕܘܙܘܬܐ ܫܪܪܐ، ܘܝܠܗ ܫܪܝܪܐ، ܝܠܗ authentic، ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܕܝܘܡ ܒܪܢܫܐ ܕܐܕܝܘܡ ܗܪ ܒܕܝܪܐ ܝܠܗ، ܒܥܒܕܐ ܝܠܗ ܗܝ ܚܛܝܬܐ ܕܒܒܢ ܩܕܡܝܬܐ ܩܡ ܥܒܕ ܠܗ 6000 ܫܢ̈ܐ ܡܢ ܩܕܡ ܐܕܝܐ. ܗܘ عصيان، ܗܘ rebellious ܒܪܢܫܐ ܕܗܘܐ ܠܗ، ܩܕ ܒܪܢܫܐ ܚܛܝ ܠܗ، ܒܕܝܪܐ ܝܠܗ ܒܪܢܫܐ ܐܕܝܘܡ ܓܘ ܕܐܗܐ ܕܪܐ ܒܚܙܝܐ ܝܘܚ ܗܪ ܗܝ ܚܛܝܬܐ ܕܒܒܢ ܩܡ ܥܒܕܚ ܠܗ، ܒܕܝܪܐ ܝܘܚ ܥܒܕܐ ܝܘܚ ܗܪ ܗܘ شر، ܗܝ ܚܛܝܬܐ، ܗܘ ܡܢܕܝ ܕܦܠܚ ܠܢ، evil ܦܠܚ ܠܢ ܕܪܩܘܒܠ ܕܐܠܗܐ، ܐܕܝܘܡ ܒܪܢܫܐ ܓܘ ܕܐܗܐ ܕܪܐ ܘܗܠ ܐܬܝܬܐ ܕܡܫܝܚܐ ܦܠܚܐ ܝܠܗ ܗܘ ܡܢܕܝ. ܩܐ ܒܘܬ ܕܐܗܐ ܗܡ ܫܪܘܪܐ ܝܠܗ ܩܕ ܗܡܙܡܢ ܕܐܠܗܐ ܝܠܗ ܫܪܝܪܬܐ، ܩܕ ܡܚܙܘܝܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ 3 ܕܐܟܝ ܚܛܝܬܐ ܥܒܪܗ ܒܟܝܢܐ ܕܒܪܢܫܐ. ܓܘ ܟܝܢܐ ܕܒܪܢܫܐ، ܩܕ ܒܪܢܫܐ ܗܘܐ ܠܗ متمرد، ܝܠܗ rebellious ܗܘܐ ܠܗ، ܘܝܠܗ ܟܝܢܐ ܕܝܗ، طبيعة ܕܝܗ ܚܪܘܒܬܐ ܝܠܗ، ܘܠܐ ܦܝܫܐ ܡܘܕܪܣܬܐ، corrupted ܝܠܗ، ܠܐ ܦܝܫܐ ܡܘܕܪܣܬܐ ܐܠܐ ܐܢ ܒܪܢܫܐ ܕܥܪ ܠܓܒܐ ܕܝܫܘܥ ܡܫܝܚܐ، ܘܗܘܐ ܚܝܐ ܚܕܐ ܓܗܐ ܐܚܪܬܐ، ܚܝܐ ܚܕܐ ܓܗܐ ܐܚܪܬܐ، خليقة ܚܕܬܐ ܗܘܐ، ܗܝ ܥܕܢܐ ܘܐܚܟܝ ܗܘ ܟܝܢܐ ܕܚܛܝܬܐ ܒܬ ܦܪܩ ܡܢ ܒܪܢܫܐ. ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ، ܒܚܙܝܐ ܝܘܚ ܐܕܝܘܡ ܗܪ ܐܚܢܢ ܐܝܟ ܒܢܝ̈ܢܫܐ، ܐܢ ܦܘܠܚܢ̈ܐ ܠܐ ܒܣܝܡ̈ܐ ܕܥܒܝܕܐ ܠܢ، ܕܟܠܝ ܠܢ ܕܪܩܘܒܠ ܕܐܠܗܐ ܒܥܒܕܐ ܝܘܚ 6000 ܫܢ̈ܐ ܡܢ ܩܕܡ ܐܕܝܐ. ܓܫܩܘܢ ܠܣܕܘܡ ܘܥܡܘܪܐ، ܝܗܘܐ ܡܢ ܚܛܝܬܐ ܕܒܪܢܫܐ ܥܒܝܕ ܠܗ ܗܘ ܡܢܕܝ. ܩܐܝܢ ܩܛܠ ܠܗ ܩܐ ܐܚܘܢܗ، ܣܒܒ ܚܛܝܬܐ ܥܒܪܗ. ܘܚܛܝܬܐ ܕܐܕܝܘܡ ܩܛܠܐ ܘdrugs ܝܢܐ، ܘܡܢܕܝܢ̈ܐ ܐܚܪ̈ܢܐ، ܘܚܝܘܬܐ ܠܐ ܟܝܢܝܬܐ ܕܒܪܢܫܐ، ܐܘܪܙܐ ܡܢ ܐܘܪܙܐ، ܢܩܒܐ ܡܢ ܢܩܒܐ، ܡܢܕܝܢ̈ܐ ܐܚܪ̈ܢܐ، ܓܘܪܐ ܘܪܦܝܬܐ ܘܫܪܟܐ ܕܡܢܕܝܢ̈ܐ، ܟܠܗ ܒܪܢܫܐ ܐܢܐ ܒܥܒܕܐ ܝܠܗ ܣܒܒ ܚܛܝܬܐ، ܟܝܢܐ ܕܒܪܢܫܐ ܕܝܠܗ ܚܛܝܐ. ܘܣܒܒ ܩܕܡܝܐ ܘܐܚܪܝܐ ܕܟܠܗ ܕܐܢܐ miseries، ܐܢܐ مشاكل ܡܨܢ ܐܡܪܢ ܠܗܘܢ، ܐܢܐ مصائب ܕܥܒܝܪܗܘܢ ܓܘ ܟܝܢܐ ܕܒܪܢܫܐ، ܘܡܘܬܐ ܘܡܪܥܐ، ܘܐܡܪܚ ܗܝ أحوال ܠܐ ܒܣܝܡܬܐ ܕܟܝܢܐ ܕܒܪܢܫܐ، ܝܠܗ ܒܕܘܙܘܬܐ ܟܠܗ ܒܘܬ ܚܛܪ ܕܗܘ، ܕܗܝ ܟܠܝܬܐ ܚܠܛܐ ܕܝܗܘܐ ܕܪܩܘܒܠ ܕܐܠܗܐ، ܗܘ wrong attitude ܐܝܟ ܕܐܡܪܚ، موقف ܕܝܢ ܗܘ ܚܠܛܐ ܕܗܘܐ ܠܗ ܕܪܩܘܒܠ ܕܐܠܗܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܕܡܓܕ ܓܘ ܕܐܗܐ ܩܦܠܐܘܢ 3، ܩܕ ܕܐܟܝ ܚܛܝܬܐ ܟܐ ܡܚܙܝܐ ܠܢ، ܟܐ ܓܠܝܐ ܠܢ، ܟܐ ܡܚܙܝܐ ܠܗ، ܓܠܝܐ ܠܗ ܫܘܠܚܝܘܬܐ ܕܒܪܢܫܐ، ܟܐ ܡܚܙܝܐ ܠܗ، ܓܠܝܐ ܠܗ ܚܛܝܬܐ ܕܒܪܢܫܐ. ܘܚܪܬܐ ܡܘܕܝ ܫܪܐ ܒܪܢܫܐ ܐܝܡܢ ܕܥܒܕ ܚܛܝܬܐ؟ ܟܐ ܫܪܐ ܛܫܘܝܐ ܓܢܗ، ܟܐ ܫܪܐ ܛܫܘܝܐ ܓܢܗ ܡܢ ܐܠܗܐ. ܐܝܢܝ ܕܐܠܗܐ ܡܨܐ ܐܢ ܕܥܪ ܠܓܒܐ ܕܡܪܝܐ، ܡܨܐ ܕܐܠܗܐ ܚܡܝ ܠܗ ܘܒܪܟ ܠܗ ܘܢܛܪ ܠܗ. ܐܝܢܐ ܒܪܢܫܐ ܦܝܫܐ ܝܠܗ ܓܘ ܕܗܝ ܟܝܢܐ ܕܚܛܝܬܐ. ܛܫܘܝܐ ܝܠܗ ܓܢܗ ܒܪܢܫܐ ܡܢ ܐܠܗܐ. ܐܝܟ ܕܚܕ ܒܪܢܫܐ ܥܒܕ ܚܛܝܬܐ. ܚܫܘܒܘܢ ܚܕ ܐܢܫܐ ܝܠܗ ܩܛܝܠܐ ܘܝܠܗ ܥܪܝܩܐ ܓܘ ܓܕܢ̈ܐ. ܟܠ ܚܕ ܐܢܫܐ ܕܓܫܩ ܒܝܗ ܒܫܪܐ ܒܙܕܥܐ، ܒܚܫܒ ܩܕ ܐܢܫ̈ܐ ܒܝܕܥܝܐ ܝܢܐ ܒܝܗ ܩܕ ܝܠܗ ܩܛܘܠܐ. ܚܕ ܐܢܫܐ ܕܝܠܗ ܓܢܝܒܐ، ܐܢ ܗܡܙܡܬ ܩܐ ܕܝܗ ܒܣ ܕܓܢܒܘܬܐ، ܗܠܐ ܠܐ ܝܢܐ ܕܒܝܩܗ، ܒܫܪܐ ܒܚܫܒ ܩܕ ܐܢܬ ܒܝܕܥܝܐ ܝܘܬ ܒܣܗ. ܐܢ ܚܕ ܒܪܢܫܐ ܦܠܝܚܐ ܝܠܗ ܚܕ ܚܛܝܬܐ ܡܢ ܚܕ ܒܪܢܫܐ ܐܚܪܢܐ، ܡܢ ܚܕ ܒܟܬܐ ܐܚܪܬܐ، ܒܚܙܬ ܗܡܫܐ ܒܪܓܫ ܒܓܢܗ ܕܝܠܗ مذنب، ܕܝܠܗ ܒܙܕܥܐ ܝܠܗ، ܐܝܡܢ ܕܠܐ ܝܠܗ ܬܘܒܐ. ܐܝܢܐ ܐܝܡܢ ܕܬܘܒ، ܟܐ ܦܝܫܐ ܡܘܪܡܬܐ ܗܝ ܚܛܝܬܐ، ܘܐܢܝ ذنوب ܕܝܗ، ܘܐܢܝ مشاكل ܕܝܗ، ܟܠܗ حالة نفسية ܕܝܗ ܗܘܝܐ ܪܗܬ، ܣܒܒ ܐܠܗܐ ܟܐ ܒܪܟ ܠܗ ܗܝ ܥܕܢܐ. ܝܘܢܢ ܢܒܝܐ، ܐܠܗܐ ܐܡܝܪܗ ܩܐ ܕܝܗ ܚܘܫ ܠܢܝܢܘܐ، ܗܘ ܡܘ ܥܒܕ ܠܗ؟ ܓܘܪܒ ܠܗ ܕܥܪܩ، ܗܘܐ ܠܗ ܚܕ ܐܢܫܐ عاصي، ܚܕ ܐܢܫܐ ܕܪܩܘܒܠ ܕܪܙܝܐ ܕܐܠܗܐ، ܒܥܐ ܐܙܠ ܩܐ ܐܣܦܢܝܐ ܥܪܩ. ܚܫܒ ܠܗ ܒܬ ܥܪܩ ܡܢ ܐܠܗܐ، ܐܝܢܐ ܐܠܗܐ ܡܘܝܐ ܠܗ ܚܕ ܡܢܕܝ ܒܪܝܫܗ، ܐܝܟ ܟܠܢ ܒܝܕܥܝܐ ܩܕ ܓܪܓ ܕܥܪ ܗܘܐ ܠܢܝܢܘܐ. ܩܐ ܒܘܬ ܕܐܗܐ ܐܝܡܢ ܒܪܢܫܐ ܦܠܚ ܠܗ ܚܛܝܬܐ، ܐܝܡܢ ܦܠܚ ܚܛܝܬܐ، ܟܐ ܚܙܚ ܠܗ ܫܘܠܚܝܘܬܐ ܕܓܢܢ، ܟܐ ܫܪܚ ܒܪܓܫܐ ܩܕ ܐܚܢܢ ܡܪ̈ܐ ܕܓܢܗܐ ܝܘܚ. ܐܝܢܐ ܐܝܡܢ ܕܥܪܚ ܠܟܣ ܡܪܝܐ، ܒܬ ܡܠܒܫ ܠܢ ܡܪܝܐ، ܐܝܟ ܕܐܝܬ ܐܕܡ ܚܛܐ ܠܗ، ܐܠܗܐ ܩܡ ܡܠܒܫ ܠܗ ܓܠܕܐ، ܠܐ ܒܕܐܢܝ ܛܪ̈ܦܐ ܕܐܝܠܢ̈ܐ ܕܝܗܘܐ ܐܢܝ ܒܚܫܒܐ ܓܢܝܗܝ ܩܕ ܒܬ ܦܪܩܝ ܗܘܘ ܠܗܘܢ، ܐܠܐ ܒܝܕ ذبيحة. ܐܝܡܢ ܒܚܙܝܐ ܝܘܚ ܒܐܡܪܐ ܡܢ ܓܠܕܐ، ܐܠܗܐ ܡܘܠܒܫ ܠܗ ܩܐ ܐܕܡ ܩܐ ܚܘܐ. ܗܢܐ ܘܕܝܢ ܒܪܡܙܐ ܝܗܘܐ ܩܕ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܒܬ ܗܘܐ ذبيحة، ܒܬ ܡܟܣ ܠܚܛܝܬܐ ܕܒܪܢܫܐ، ܠܐ ܒܛܪ̈ܦܐ، ܐܠܐ ܒܕܡܐ ܙܟܝܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܒܕܡܐ ܙܟܝܐ، ܡܘܚܒ̈ܝ، ܕܡܪܢ ܝܫܘܥ ܡܫܝܚܐ. ܐܗܐ ܩܨܬ، ܝܥܢܝ ܐܗܐ ܩܨܬ ܕܢܦܠܬܐ ܕܐܕܡ، ܘܐܡܪܚ، ܕܘܙܘܬܐ ܠܐ ܝܠܗ ܦܪܩܬܐ ܘܠܐ ܦܪܩܐ. ܘܐܗܐ ܒܬ ܐܙܠܐ ܗܡܫܐ ܓܘ ܕܘܢܝܐ ܗܠ ܐܬܝܬܐ ܕܡܫܝܚܐ. ܣܒܒ ܐܝܟ ܕܐܡܝܪܝ ܟܝܢܐ ܕܒܪܢܫܐ ܗܘܐ ܠܗ فاسد، ܗܘܐ ܠܗ corrupted. ܩܐ ܒܘܬ ܕܐܗܐ ܓܘ ܟܝܢܢ ܝܠܗ ܗܘ عصيان، رفض ܕܐܠܗܐ، rejection ܕܐܠܗܐ، ܠܐ ܒܥܝܚ ܠܗ ܐܠܗܐ. ܣܒܒ ܐܢ ܒܥܝܚ ܠܐܠܗܐ، ܐܝܟ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ ܩܐ ܕܝܢ، أيوب، سفر الأيوب، سفر أيوب ܒܐܡܪܐ ܝܠܗ ܩܐ ܕܝܢ، ܟܬܒܐ ܕܐܝܘܒ ܒܐܡܪܐ ܝܠܗ ܒܬ ܐܡܪܝ ܩܐ ܡܪܝܐ ܠܐ ܒܥܝܚ ܠܘܟ، ܠܐ ܒܥܝܚ ܠܘܟ. ܐܚܢܢ ܒܗܡܙܡܢ ܕܝܘܟ ܠܝܬ ܠܢ ܒܘܣܡܐ ܐܚܪܢܐ، ܪܚܘܩ ܡܢܢ. ܐܕܝܘܡ ܒܪܢܫܐ ܗܘ ܡܢܕܝ ܝܠܗ ܒܐܡܪܐ. ܩܡܘܕܝ ܝܢ ܒܐܡܪܐ ܗܘ ܡܢܕܝ؟ ܩܡܘ ܒܥܝܢ ܐܠܗܐ ܠܐ ܒܥܝܢ ܠܗ؟ ܩܡܘ ܒܥܝܢ ܪܚܩܢ ܡܢ ܐܠܗܐ؟ ܣܒܒ ܒܝܕܥܝܐ ܝܘܢ ܐܬܢ ܟܣ ܐܠܗܐ، ܠܓܒܐ ܕܐܠܗܐ ܓܪܓ ܪܒܐ ܡܢ ܡܢܕܝܢ̈ܐ ܕܦܠܚܢ ܠܗܘܢ، ܕܝܢܐ ܚܛܝܬܐ، ܓܪܓ ܫܒܩܢ ܠܗܘܢ، ܣܒܒ ܐܠܗܐ ܩܕܝܫܐ ܝܠܗ. ܩܐ ܒܘܬ ܕܐܗܐ ܒܥܝ ܠܢ ܩܕܝܫ̈ܐ، ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܝܘܢ ܩܕܝܫܐ. ܩܐ ܒܘܬ ܕܐܗܐ ܐܢܐ ܕܥܪܢ ܠܓܒܐ ܕܡܪܝܐ، ܘܚܛܝܬܝ ܐܢ ܕܚܡܠܢ ܒܝܗ، ܒܣܡܐ ܠܝ ܒܝܗ، ܐܢܐ ܠܐ ܒܥܝܢ ܫܒܩܢ ܠܗܘܢ ܐܝܢ. ܩܐ ܒܘܬ ܕܐܗܐ ܐܡܪܢ ܩܐ ܐܠܗܐ ܪܚܘܩ ܡܢܝ، ܐܢܐ ܠܐ ܒܥܝܢ ܠܘܟ. So ܐܗܐ ܝܠܗ مستمر، ܝܠܗ ܟܬܪܬܐ، ܐܝܬܢ ܚܕ ܟܬܝܪܘܬܐ ܓܘܗ، ܚܕ استمرارية، continuity ܐܝܬܢ ܓܘܗ، ܚܛܝܬܐ ܕܒܪܢܫܐ، ܣܒܒ ܝܠܝܦܐ ܠܢ ܡܢ ܒܒܢ ܩܕܡܝܐ. ܘܝܠܗ ܗܡܫܐ ܒܚܙܝܐ ܝܘܬ ܩܕ ܒܪܢܫܐ ܗܡܫܐ ܒܐܡܪܐ ܝܠܗ ܩܐ ܡܪܝܐ ܩܕ ܐܢܐ ܠܐ ܒܥܝܢ ܠܘܟ. ܘܒܚܫܒܐ ܝܠܗ ܚܕܟܡܐ ܓܗ̈ܐ ܐܘܦ ܠܕܐܝܢ ܡܙܝܕܢ، ܩܕ ܐܝܡܢ ܐܚܢܢ ܩܐ ܡܪܝܐ ܒܐܡܪܐ ܝܘܚ ܠܐ ܒܥܝܚ ܠܘܟ، ܒܚܫܒܐ ܝܘܚ ܩܕ ܐܚܢܢ ܦܪܩ ܠܢ ܡܢ ܐܠܗܐ. ܪܚܘܩ ܡܢܝ ܐܠܗܐ، ܒܚܫܒܐ ܝܘܚ ܩܕ ܐܠܗܐ ܦܪܩ ܠܗ ܡܢܢ، ܘܐܚܢܢ ܦܪܘܩܐ ܝܘܚ ܓܢܢ، ܘܟܠ ܡܢܕܝ ܕܒܣܡܐ ܠܢ ܒܬ ܥܒܕܚ. ܕܠܐ ܪܙܝܐ ܕܐܠܗܐ، ܟܠ ܡܢܕܝ ܕܒܣܡܐ ܠܢ ܒܬ ܥܒܕܚ. ܘܗܕܟܐ ܙܐ ܐܝܡܢ ܣܛܢܐ ܚܫܒ ܠܗ، ܐܝܡܢ ܩܕ ܩܐ ܡܫܝܚܐ ܒܬ ܡܚܐ ܠܗ ܠܙܩܝܦܐ ܒܬ ܡܐܬ، ܚܫܒ ܠܗ ܣܛܢܐ ܩܕ ܒܬ ܦܪܩ ܡܢ ܡܫܝܚܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܩܕ ܗܘ ܡܫܝܚܐ ܝܗܘܐ ܐܠܗܐ، ܘܐܠܗܘܬܗ ܡܘܩܡ ܠܗ ܡܢ ܓܘ ܕܡܝ̈ܬܐ، ܘܩܡ ܥܒܕ ܠܗ ܥܠܠ ܘܕܫ ܠܗ ܪܫܐ ܕܣܛܢܐ، ܩܕ ܐܚܢܢ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܕܒܬ ܙܝܚܚ ܠܗ ܒܕܐܢܐ ܝܘܡܢ̈ܐ، ܝܠܗ ܩܕ ܣܛܢܐ، ܡܘܬܐ ܘܚܛܝܬܐ ܦܝܫ ܠܗܘܢ ܒܛܠܐ، ܦܝܫ ܠܗܘܢ ܦܪܝܩܐ ܒܕܡܐ ܙܟܝܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ، ܐܚܢܢ ܒܚܫܒܐ ܝܘܚ ܩܕ ܐܝܡܢ ܕܚܛܝܬܐ ܦܠܚܚ ܠܗ، ܩܐ ܐܠܗܐ ܒܐܡܪܐ ܝܘܚ ܦܪܘܩ ܡܢܢ. ܐܚܢܢ ܚܫܒܐ ܝܘܚ ܩܕ ܐܠܗܐ ܒܬ ܦܪܩ ܡܢܢ. ܐܝܢܐ ܬܝܡܘܢ ܐܬܚ ܘܓܫܩܚ ܓܘ ܓܪܓܐ 8 ܡܢ ܩܦܠܐܘܢ 3 ܕسفر التكوين ܝܢ Genesis ܝܢ ܒܪܝܬܐ. ܡܘܕܝ ܝܠܗ ܒܐܡܪܐ ܓܘ ܩܦܠܐܘܢ 8؟ ܒܐܡܪܐ: ܘܫܡܥ ܠܗܘܢ، ܝܥܢܝ ܐܕܡ ܘܚܘܐ، ܫܡܥ ܠܗܘܢ ܩܠܐ ܕܡܪܝܐ ܐܠܗܐ ܒܚܕܪܐ ܒܓܢܬܐ ܒܦܝܚܘܬܐ ܕܝܘܡܐ. ܘܛܘܫܝܐ ܠܗ ܓܢܗ ܐܕܡ ܘܒܟܬܗ ܡܢ ܦܬܐ ܕܡܪܝܐ ܐܠܗܐ ܓܘ ܕܐܝܠܢ̈ܐ ܕܓܢܬܐ. ܓܘ ܕܐܝܠܢ̈ܐ ܕܓܢܬܐ. ܚܕܟܡܐ ܓܗ̈ܐ ܐܝܡܢ ܒܕܘܙܘܬܐ ܐܢܫܐ ܒܩܪܝܐ ܝܠܗ ܐܢܐ ܡܢܕܝܢ̈ܐ، ܒܚܙܝܐ ܝܘܚ ܐܗܐ سذاجة، ܐܗܐ ܩܕ ܐܕܡ ܘܚܘܐ ܟܡܐ ܝܗܘܘ naive، ܒܚܫܒܐ ܝܢܐ ܩܕ ܐܢܝ كمخلوقات، creatures، ܐܝܟ ܦܝܫܐ ܝܢܐ ܒܪܝܐ ܒܐܠܗܐ، ܒܚܫܒܐ ܝܢܐ ܩܕ ܐܢܐ ܒܬ ܛܫܢ ܓܢܝ ܡܢ ܐܠܗܐ، ܠܐ ܝܢܐ ܒܝܕܥܝܐ ܩܕ ܗܘ ܐܠܗܐ ܕܝܠܗ ܒܪܝܐ ܟܠ ܕܘܟܐ ܝܠܗ. ܒܬ ܛܫܢ ܓܢܝ. ܐܝܟ ܕܝܠܕ̈ܐ ܙܥܘܪ̈ܐ ܕܝܘܚ ܗܘܐ ܩܕܡܬܐ، ܝܐܙܚ ܗܘܐ ܛܫܚ ܗܘܐ ܓܢܢ، ܟܐ ܚܫܒܚ ܗܘܐ ܩܕ ܚܒܪ̈ܘܬܢ ܠܐ ܚܙܝ ܠܢ. ܚܒܪ̈ܘܬܢ ܒܠܟܐ ܠܐ ܚܙܝ ܗܘܘ ܠܢ، ܐܝܢܐ ܐܠܗܐ ܟܠ ܕܘܟܐ ܟܐ ܚܙܐ ܠܢ. ܐܝܟ ܕܐܡܪܢ، ܐܢ ܨܦܝܘܬܐ ܥܒܕܚ، ܐܠܗܐ ܟܐ ܚܙܐ ܠܗ. ܘܐܢ ܚܪܒܝܘܬܐ ܥܒܕܚ، ܐܘܦ ܐܝ ܟܐ ܚܙܐ ܠܗ ܐܠܗܐ. So ܐܚܢܢ ܠܐ ܡܨܚ ܐܕܡ ܘܚܘܐ ܛܫܚ ܠܗ ܓܢܢ ܒܬܪ ܐܝܠܢ̈ܐ. ܚܫ ܠܗ ܛܘܫܝܐ ܠܗ ܐܕܡ ܘܚܘܐ ܒܟܬܗ، ܛܘܫܝܐ ܠܗܘܢ ܓܢܝܗܝ ܒܬܪ ܐܝܠܢܐ. ܘܐܢܝ ܚܫܒ ܠܗܘܢ ܩܕ ܐܝܡܢ ܛܫܘܝܐ ܝܢܐ ܓܢܝܗܝ ܒܬܪ ܐܠܗܐ، ܐܠܗܐ ܒܬ ܥܒܪ، ܗܘܝ ܛܘܫܝܐ ܓܢܝܗܝ ܒܬܪ ܐܝܠܢܐ، ܐܠܗܐ ܒܬ ܥܒܪ ܡܢ ܬܡܐ ܘܠܐ ܚܙܐ ܠܗܘܢ. ܐܝܢܐ ܠܐ ܝܢܐ ܒܝܕܥܝܐ ܩܕ ܒܬܪ ܚܨܐ ܕܐܝܠܢܐ ܘܩܕܡܝܘܬܐ ܕܐܝܠܢܐ ܘܟܠܗ ܓܢܬܐ ܝܠܗ ܕܡܪܝܐ. ܐܠܗܐ ܒܟܠ ܕܘܟܐ ܝܠܗ. ܐܠܗܐ ܒܚܙܝܐ ܝܠܗ ܒܬܪ ܐܝܠܢܐ ܘܩܕܡܝܘܬܐ ܕܐܝܠܢܐ، ܟܠܗ ܓܢܬܐ ܕܥܕܢ ܐܠܗܐ ܕܝܗ ܝܠܗ. ܚܘܒ، ܡܪܝܐ ܡܘ ܐܡܝܪܗ؟ ܡܪܝܐ ܐܡܝܪܗ ܓܘ ܡܙܡܘܪܐ ܕܕܘܝܕ، ܕܘܝܕ ܡܠܟܐ ܐܡܪܐ ܝܠܗ ܕܡܪܝܐ ܝܠܗ ܐܪܥܐ ܒܡܠܐܗ. ܟܠܗ ܐܪܥܐ ܕܡܪܝܐ ܝܠܗ ܒܟܡܝܠܘܬܗ، ܫܡܝܐ ܘܐܪܥܐ. ܐܕܡ ܘܚܘܐ، ܐܚܬܘܢ ܡܘ ܛܘܠܬܐ ܝܬܘܢ ܛܘܘܠܐ؟ ܒܚܫܒܐ ܝܬܘܢ ܩܕ ܒܬ ܛܫܝܬܘܢ ܠܗ ܓܢܘܟܘܢ؟ ܐܗܐ سذاجة ܕܐܝܬ ܗܘܐ ܠܗܘܢ، ܦܫܝܛܘܬܐ ܕܐܝܬ ܗܘܐ ܠܗܘܢ، simplicity ܕܐܝܬ ܗܘܐ ܠܗܘܢ. ܛܫܢ ܓܢܝ ܒܬܪ ܐܝܠܢܐ، ܐܠܗܐ ܠܐ ܚܙܐ ܠܝ. ܚܫܒ ܠܗ ܐܕܡ ܘܚܘܐ. ܩܐ ܒܘܬ ܕܐܗܐ ܓܘ ܩܦܠܐܘܢ ܡܟܠܝܬܐ ܓܘ ܓܪܓܐ ܕ9، verse 9، ܒܚܙܝܐ ܝܘܚ ܘܒܫܡܥܐ ܝܘܚ ܐܚܢܢ ܟܐ، ܐܝܟ ܕܐܡܪܚ، كمخلوقات، creatures ܕܝܘܚ ܒܪܝܐ ܒܐܝܕܐ ܕܡܪܝܐ، ܒܫܡܥܐ ܝܘܚ ܩܠܐ ܕܐܠܗܢ، ܒܫܡܥܐ ܝܘܚ ܩܠܐ ܕܡܪܝܐ، ܩܠܐ ܕܐܠܗܐ ܒܐܬܝܐ ܝܠܗ. ܒܐܡܪܐ ܝܠܗ ܓܘ ܩܦܠܐܘܢ ܕ9، ܡܟܠܝܬܐ ܓܪܓܐ ܕ9 ܡܢ ܩܦܠܐܘܢ 3، ܒܐܡܪܐ ܝܠܗ: ܘܩܪܐ ܠܗ ܡܪܝܐ ܐܠܗܐ ܠܐܕܡ ܘܐܡܝܪܗ ܐܠܗ: ܐܝܟܐ ܝܘܬ؟ ܐܝܟܐ ܝܘܬ ܐܕܡ؟ ܐܝܟܐ ܝܘܬ؟ ܠܐܟܐ ܒܚܙܝܐ ܝܘܚ ܡܢܕܝ ܩܕܡܝܐ ܩܕ ܐܠܗܐ ينطق، ܐܠܗܐ يتكلم، ܐܠܗܐ ܗܡܙܘܡܐ ܝܠܗ. ܩܡܘ ܐܠܗܐ ܗܡܙܘܡܐ ܝܠܗ؟ ܣܒܒ ܐܠܗܢ ܕܟܐ ܣܓܕܚ ܠܗ، ܕܝܠܗ ܝܫܘܥ ܡܫܝܚܐ ܙܐ، ܐܚܢܢ ܗܘ ܐܠܗܐ ܕܟܐ ܣܓܕܚ ܠܗ ܝܠܗ ܐܠܗܐ ܚܝܐ. ܣܒܒ ܐܠܗܢ ܚܝܐ ܝܠܗ، ܐܠܗܢ ܐܝܬ ܪܘܚܐ ܒܝܗ ܚܝܬܐ ܝܠܗ، ܩܐ ܒܘܬ ܕܐܗܐ ܟܐ ܗܡܙܡ. ܐܠܗܢ ܠܐ ܝܠܗ ܐܠܗܐ صنم. ܐܠܗܢ ܠܐ ܝܠܗ ܐܠܗܐ ܚܕ تمثال، تمثال ܝܢ ܚܕ statue، ܐܢ ܝܠܗ ܕܩܕܝܫܐ ܝܢ ܩܕܝܫܬܐ ܝܢ ܡܘܕܝ ܕܝܠܗ، ܕܝܠܗ صنم ܕܩܠܐ ܠܝܬܢ ܒܝܗ. ܐܠܐ ܐܠܗܢ ܚܝܐ ܝܠܗ. ܩܐ ܒܘܬ ܕܐܗܐ ܐܠܗܢ ܚܝܐ ܝܠܗ، ܗܡܙܡܢ ܕܝܗ ܕܝܠܗ ܓܘ ܕܐܗܐ ܟܬܒܐ ܩܕܝܫܐ ܝܘܡܐܝܬ ܗܡܙܘܡܐ ܝܠܗ ܒܝܢ. ܐܠܗܢ ܚܝܐ ܝܠܗ ܡܘܚܒ̈ܝ. ܩܐ ܒܘܬ ܕܐܗܐ ܒܩܪܝܐ ܝܠܗ ܩܐ ܐܕܡ، ܒܐܡܪܐ ܝܠܗ: ܐܕܡ ܐܝܟܐ ܝܘܬ؟ ܣܒܒ ܐܠܗܢ ܚܝܐ ܝܠܗ، ܩܐ ܒܘܬ ܕܐܗܐ ܟܐ ܗܡܙܡ ܡܪܝܐ. ܐܢܝ ܕܣܓܕܝ ܠܗ ܟܐ ܫܡܥܝ ܠܗܘܢ، ܟܐ ܫܡܥܝ ܠܗ ܩܐ ܩܠܐ ܕܡܪܝܐ. ܐܕܡ ܐܝܟܐ ܝܘܬ؟ ܐܕܡ ܐܝܟܐ ܝܘܬ؟ ܐܬܢ ܒܩܪܢ ܩܐ ܓܢܝ، ممكن ܟܠܢ ܐܗܐ ܒܘܩܪܐ ܒܬ ܒܩܪܚ ܠܗ: ܩܡܘ ܝܐ ܡܪܝܐ، ܐܢܬ ܫܡܝܐ ܘܐܪܥܐ ܟܐ ܚܙܝܬ ܠܗ ܘܒܚܙܝܐ ܝܘܬ. ܐܢ ܐܣܩܢ ܠܫܡܝܐ ܕܫܡܝܐ، ܕܘܝܕ ܡܠܟܐ ܐܡܝܪܗ، ܐܢܬ ܬܡܐ ܝܘܬ، ܘܐܢ ܨܠܢ ܓܘ ܫܝܘܠ ܐܢܬ ܬܡܐ ܝܘܬ. ܐܝܟܐ ܛܫܢ ܠܗ ܓܢܝ؟ ܐܢ ܦܪܚܢ ܘܐܙܠܢ ܛܘܪ̈ܢܐ ܘܐܢ ܨܠܢ ܥܘܡܩܐ ܕܝܡܐ، ܐܝܟ ܝܘܢܢ ܢܒܝܐ، ܚܫܒ ܠܗ ܒܬ ܛܫܝ ܠܗ ܓܢܗ ܡܢ ܐܠܗܐ، ܐܠܗܐ ܠܐ ܚܙܐ ܠܗ. ܝܐ ܡܪܝܐ، ܩܡܘ ܐܢܬ ܠܐ ܝܘܬ ܒܝܕܥܝܐ ܐܝܟܐ ܝܠܗ ܐܕܡ ܘܚܘܐ؟ ܪܒܐ ܨܦܝܝ ܡܪܝܐ ܒܝܕܥܝܐ ܝܠܗ ܐܝܟܐ ܝܗܘܐ ܐܕܡ ܘܚܘܐ. ܐܝܢܐ ܡܪܝܐ ܐܠܗܐ ܒܥܐ ܡܪܥܫ، ܒܥܐ ܗܡܙܡ ܓܘ ضمير ܕܐܕܡ، ܓܘ consciousness ܕܐܕܡ ܘܕܚܘܐ. ܩܡܘܕܝ ܛܫܘܝܐ ܝܬܘܢ ܓܢܘܟܘܢ؟ ܐܠܗܐ ܒܚܙܝܐ ܝܠܗ. ܩܡܘܕܝ ܛܫܘܝܐ ܝܬܘܢ ܓܢܘܟܘܢ؟ ܩܡܘ؟ ܒܥܐ ܡܚܙܐ ܠܗܘܢ ܩܕ ܚܛܝܬܐ ܕܦܠܝܚܐ ܠܘܟܘܢ، ܐܝ ܫܒܝܩ ܠܗ ܩܕ ܛܫܝܬܘܢ ܓܢܘܟܘܢ. ܩܐ ܒܘܬ ܕܐܗܐ ܐܠܗܐ ܚܕܟܡܐ ܓܗ̈ܐ ܗܡܙܡ ܓܘ ܬܚܡܢܝܬܢ، ܟܐ ܗܡܙܡ ܓܘ ܪܥܝܢܢ، ܟܐ ܗܡܙܡ ܓܘ ܠܒܢ، ܩܕ ܟܐ ܡܪܥܫ ܠܢ ܒܚܠܛܐ ܕܝܗ، ܠܐ ܥܒܕ ܦܠܢ ܡܢܕܝ. ܚܙ ܚܕܟܡܐ ܓܗ̈ܐ ܒܥܝܬ ܓܢܒܬ، ܐܝܢܐ ܒܐܡܪܬ ܠܐ، ܚܕ ܩܠܐ ܒܬ ܐܬܐ، ܠܐ ܥܒܕܬ ܠܗ ܐܗܐ ܫܘܠܐ. ܒܥܝܬ ܐܢܬ ܥܒܕܬ ܚܕ ܚܛܝܬܐ، ܠܐ، ܠܐ ܥܒܕܬ ܠܗ، ܣܒܒ ܐܠܗܐ ܒܬ ܬܠܡ ܠܢ ܠܕܐܗܐ ܫܘܠܐ، ܐܠܗܐ ܒܬ ܕܐܢ ܠܢ. ܩܐ ܒܘܬ ܕܐܗܐ ܐܝܡܢ ܕܐܠܗܐ ܒܐܡܪܐ ܝܠܗ ܐܕܡ ܐܝܟܐ ܝܘܬ، ܗܢܘ ܕܝܢ ܐܕܡ ܩܡܘܕܝ ܦܠܚ ܠܘܟ ܚܛܝܬܐ؟ ܩܡܘ ܥܒܕ ܠܘܟ ܚܛܝܬܐ؟ ܘܩܡܘ ܗܕܝܐ ܛܫܘܝܐ ܝܘܬ ܓܢܘܟ؟ ܘܐܠܐ ܐܠܗܐ ܒܟܠ ܕܘܟܐ ܝܗܘܐ ܘܒܚܙܝܐ ܝܗܘܐ. ܐܕܡ ܐܝܟܐ ܝܘܬ؟ Where art thou? Where are you, Adam? أين أنت؟ ܒܬ ܦܠܛܢ ܚܕܐ ܡܢܝܚܬܐ ܙܥܘܪܬܐ ܘܒܬ ܕܥܪܢ ܡܢܘܟܘܢ ܩܐ ܡܟܡܠܬܐ ܕܚܠܩܬܢ. ܦܘܫܘܢ ܡܢܢ. ܒܝܕܥܝܐ ܝܘܢ ܡܢܘܟܘܢ ܡܢܕܪܫ ܡܘܚܒ̈ܝ، ܩܕ ܡܟܡܠܢ ܕܐܗܐ ܚܠܩܬܐ ܕܒܥܒܕܐ ܝܘܢ ܐܕܝܘܡ ܒܣ ܕܒܪܝܬܐ، Genesis، سفر التكوين، ܩܦܠܐܘܢ 3، ܘܓܪܓܐ ܕ9، ܐܝܟܐ ܕܡܪܝܐ ܒܐܡܪܐ ܝܠܗ ܩܐ ܐܕܡ، ܐܕܡ ܐܝܟܐ ܝܘܬ؟ ܩܐ ܒܘܬ ܕܐܗܐ ܩܕ ܡܟܡܠܢ، ܐܝܟ ܕܐܡܝܪܝ ܡܢ ܩܕܡ ܦܠܛܚ ܗܘܐ ܠܕܐܗܐ ܡܢܝܚܬܐ، ܐܠܗܐ ܒܝܕܥܝܐ ܝܠܗ ܐܕܡ ܘܚܘܐ ܐܝܟܐ ܝܢܐ ܘܐܝܟܐ ܝܢܐ ܛܘܫܝܐ ܓܢܝܗܝ. ܐܝܢܐ ܒܥܐ ܡܪܥܫ ܠܗܘܢ ܠܕܗܝ ܚܛܝܬܐ، ܐܝܟ ܕܐܡܝܪܝ، ܩܕ ܪܥܫܝ ܠܕܗܘ ܡܢܕܝ ܕܝܢܐ ܥܒܝܕܐ. ܚܕܟܡܐ ܓܗ̈ܐ ܐܠܗܐ ܟܐ ܗܡܙܡ ܡܢܢ، ܟܐ ܗܡܙܡ ܡܢܢ ܒܐܘܪ̈ܚܬܐ ܦܪ̈ܝܫܐ. ܐܝܡܢ ܕܝܘܚ ܓܘ ܡܪܥܐ، ܫܡܥܚ ܠܗ ܩܠܐ ܕܡܪܝܐ. ܐܝܡܢ ܕܝܘܚ ܓܘ accidents ܥܒܕܐ، حوادث ܝܘܚ ܥܒܕܐ، ܒܫܡܥܚ ܠܗ ܩܠܐ ܕܡܪܝܐ. ܐܢܬ ܓܘ ܕܗܝ حادث ܕܝܘܬ ܥܒܝܕܗ ܒܚܙܝܬ ܚܕ ܪܥܫܬܐ ܩܐ ܓܢܘܟ، ܐܝܟ ܕܐܢ ܒܪܥܫܐ ܝܘܬ ܩܕ ܡܪܝܐ ܕܘܠܗ ܗܡܙܘܡܐ ܡܢܘܟ. ܕܟܘܪܘܢ، ܩܡ ܚܕܟܡܐ ܥܕܢܬ̈ܐ ܝܗܘܐ ܐܗܐ ܪܘܕܢܐ ܕܗܘܐ ܠܗ ܓܘ ܬܘܪܟܝܐ. ܕܟܘܪܘܢ ܕܗܝ ܒܪܬܐ، 7 ܫܢ̈ܐ ܩܡ ܦܠܛܝ ܠܗ، 7 ܫܢ̈ܐ ܝܗܘܐ، ܦܝܫܬܐ ܝܗܘܐ 6 ܝܘܡܢ̈ܐ، 7 ܝܘܡܢ̈ܐ ܚܘܬ ܟܐܦ̈ܐ. ܐܬܐ ܠܗܘܢ ܐܡܝܪܗܘܢ ܩܡ ܦܠܛܝ ܠܗ، ܐܡܝܪܗܘܢ ܒܥܝܬ ܝܗܒܚ ܠܟܝ ܡܝ̈ܐ ܝܢ ܡܐܟܘܠܬܐ؟ ܐܡܪܗ ܠܐ. ܐܢܐ ܒܚܙܝܐ ܝܘܢ ܗܘܐ ܚܕ ܐܢܫܐ ܝܢ ܚܕ ܒܗܪܐ ܒܐܬܝܐ ܗܘܐ ܒܝܗܒܝ ܗܘܐ ܡܐܟܘܠܬܐ، ܒܝܗܒܝ ܗܘܐ ܫܬܝܬܐ ܩܕ ܫܬܝܢ ܗܘܐ، ܩܕ ܠܐ ܡܝܬܢ ܗܘܐ ܡܢ ܟܦܢܝ ܝܢ ܡܢ ܨܗܘܐ ܕܝܝ. ܚܙܝܡܘܢ ܐܠܗܐ ܕܐܟܝ ܟܐ ܦܠܚ. ܐܠܗܐ ܟܐ ܦܠܚ ܥܡܢ ܓܘ ܡܘܬܐ، ܓܘ ܚܫܢ، ܓܘ ܥܝܩܘܝܬܢ. ܐܠܗܐ ܒܟܠ ܕܘܟܐ ܝܠܗ ܡܘܚܒ̈ܝ. ܓܘ ܚܕܘܝܬܢ، ܓܘ ܚܫܢ، ܓܘ ܥܓܙܝܬܢ، ܓܘ ܡܘܬܢ، ܡܪܝܐ ܝܠܗ ܬܡܐ. ܣܒܒ ܚܝܐ ܝܠܗ، ܐܝܟ ܕܐܡܝܪܝ، ܘܝܠܗ ܥܡܢ. ܩܐ ܒܘܬ ܕܐܗܐ ܐܘܦ ܙܐ ܒܚܙܝܐ ܝܘܚ ܩܕ ܐܠܗܐ ܣܒܒ ܟܐ ܗܡܙܡ ܡܢܢ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܫܪܝܬܐ ܕܒܪܝܬܐ ܚܪܬܐ ܒܚܙܝܐ ܝܘܚ ܓܘ ܟܬܒܐ ܕعبرانيين، ܐܝܟ ܒܐܡܪܐ ܝܠܗ ܓܘ ܩܦܠܐܘܢ ܩܕܡܝܐ، ܒܐܡܪܐ ܝܠܗ ܒܪܒܐ ܐܘܪ̈ܚܬܐ ܗܘܡܙܡ ܠܗ ܐܠܗܐ ܒܢܒܝ̈ܐ ܘܫܪܟܐ، ܐܝܢܐ ܒܐܡܪܐ ܒܚܪܬܐ ܗܘܡܙܡ ܠܗ ܥܡܢ ܐܠܗܐ ܒܒܪܘܢܗ ܝܫܘܥ ܡܫܝܚܐ، ܒܒܪܘܢܗ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ استمرارية، continuity ܐܝܬܢ ܗܡܙܡܢ ܕܐܠܗܐ. ܒܒܐ ܘܒܪܘܢܐ ܓܘ ܦܘܪܩܢܐ ܘܪܘܚܐ ܕܩܘܕܫܐ ܕܝܠܗ ܥܡܢ ܗܠ ܐܬܝܬܐ ܕܡܫܝܚܐ، ܐܠܗܐ ܗܡܙܘܡܐ ܝܠܗ. ܘܚܪܬܐ كلمة الله، ܝܢ ܗܡܙܡܢ ܕܐܠܗܐ، ܝܢ the word of God، ܐܝܢܝ ܕܝܠܗ ܓܘ ܕܐܗܐ ܟܬܒܐ ܩܕܝܫܐ، ܐܠܗܐ ܥܡܢ ܗܡܙܘܡܐ ܝܠܗ ܟܠ ܥܕܢܐ. ܩܐ ܒܘܬ ܕܐܗܐ ܠܐܟܐ ܒܚܙܝܐ ܝܘܚ ܐܘ ܕܚܫ ܠܗ ܛܘܫܝܐ ܠܗ ܓܢܗ، ܗܢܘ ܕܝܢ ܐܕܡ ܘܚܘܐ، ܛܘܫܝܐ ܠܗܘܢ ܓܢܝܗܝ ܡܢ ܩܡ ܦܬܐ ܕܡܪܝܐ، ܣܒܒ ܚܛܝܬܐ ܕܦܠܚ ܠܗܘܢ. ܗܕܝܐ ܒܕܘܙܘܬܐ ܦܝܫ ܠܗܘܢ ܒܚܕ ܦܨܠܐ، ܐܡܪܚ، ܗܘܐ ܠܗܘܢ ܚܕ عرضة، ܗܘܐ ܠܗ ܚܕ ܡܢܕܝ ܩܕ ܐܢܝ ܒܬ ܦܝܫܝ ܒܘܩܪ̈ܐ. ܒܬ ܦܝܫܝ ܒܘܩܪ̈ܐ. ܩܕ ܐܠܗܐ ܒܥܝܬ، ܒܬ ܒܩܪ ܠܗܘܢ ܐܠܗܐ: ܐܝܟܐ ܝܘܬ ܐܕܡ؟ ܐܢܬ ܕܩܡ ܝܗܒܢܘܟ ܟܠ ܡܢܕܝ، ܗܕܝܐ ܛܫܘܝܐ ܝܘܬ ܓܢܘܟ. ܣܒܒ ܐܗܐ ܚܛܝܬܐ ܥܒܝܕܐ ܠܘܟ، ܗܕܝܐ ܐܢܬ ܒܬ ܟܠܬ ܩܡ ܕܝܝ، ܒܬ ܟܠܬ ܩܡ ܕܝܝ، ܐܢܐ ܒܬ ܒܩܪܢܘܟ: ܐܝܟܐ ܝܘܬ ܐܕܡ؟ ܐܝܟܐ ܝܘܬ ܐܕܡ؟ أين أنت آدم؟ ܩܐ ܒܘܬ ܕܐܗܐ ܐܘܦ ܐܚܢܢ ܓܘ ܕܐܗܐ ܕܪܐ ܕܐܕܝܘܡ ܒܚܝܐ ܝܘܚ ܓܘܗ، ܐܝܟ ܕܐܡܪܝ philosophy ܘtheology ܘܡܢܕܝܢ̈ܐ ܓܘܗ. ܚܕܟܡܐ ܓܗ̈ܐ ܒܚܙܚ ܠܗ، ܚܫܒܚ ܩܕ ܐܚܢܢ ܙܐ ܒܬ ܛܫܚ ܠܗ ܓܢܢ، ܒܬ ܛܫܚ ܠܗ ܓܢܢ ܒܬܪ ܐܝܠܢܐ ܕفلسفة ܘܒܬܪ ܐܝܠܢܐ ܕلاهوت المعاصر، ܝܢ ܬܐܘܠܘܓܝܐ ܕܐܗܐ ܙܒܢܐ، ܡܨܢ ܐܡܪܢ ܕܐܗܐ ܥܠܡܐ، ܝܢ contemporary theology. ܘܐܠܗܐ ܒܚܫܒܐ ܝܘܚ، ܚܣ ܠܝ ܕܝܠܗ ܚܕ عينة، ܕܝܠܗ ܚܕ specimen، ܒܬ ܫܩܠܚ ܠܗ ܐܠܗܐ، ܒܬ ܡܬܚ ܠܗ ܓܘ ܚܕ ܕܘܟܐ ܘܡܝܬܚ ܚܕ microscope، ܘܐܚܢܢ ܒܬ ܓܫܩܚ ܒܡܪܝܐ، ܚܙܚ ܬܚܡܢܝܬܢ، ܦܪܡܝܚ ܠܗ ܐܠܗܐ ܒܬܚܡܢܝܬܢ، ܩܕ ܚܙܚ ܐܠܗܐ ܒܬ ܦܪܡܝܚ ܠܗ ܝܢ ܠܐ ܦܪܡܝܚ ܠܗ، ܒܥܝܚ ܠܗ ܝܢ ܠܐ ܒܥܝܚ ܠܗ. ܐܝܢܐ ܒܕܘܙܘܬܐ، ܐܝܟ ܕܐܡܪܚ، ܘܫܒܘܩ ܡܢ ܕܐܝܢ، ܕܐܚܢܢ ܬܚܘܬ microscope ܡܬܘܒܐ ܝܘܚ ܐܠܗܐ ܩܕ ܚܣ ܠܝ ܒܥܝܚ ܨܚܨܝܚ ܠܗ، ܘܗܪ ܕܗܝ ܥܕܢܐ ܙܐ ܐܘܦ ܟܬܒܐ ܕܝܗ، ܐܡܪܚ ܕܘܟ ܒܐܡܪܐ ܩܕ ܠܐ ܒܥܝܚ ܠܗܘܢ. ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܒܪܢܫܐ ܒܓܢܗ، ܗܘ ܠܐ ܝܠܗ ܩܕ issue ܥܒܕ، ܠܐ ܝܠܗ إصدار ܩܕ ܥܒܕ حكم، ܩܕ ܐܠܗܐ ܐܝܬܢ ܝܢ ܠܝܬܢ، ܐܠܗܐ ܒܥܝܢ ܠܗ ܝܢ ܠܐ ܒܥܝܢ ܠܗ، ܐܠܐ ܗܘ ܒܪܢܫܐ ܕܝܠܗ reject ܥܒܕܐ ܩܐ ܐܠܗܐ، ܠܐ ܝܠܗ ܒܝܕܥܝܐ ܒܓܢܗ ܩܕ ܗܘ ܒܓܢܗ ܒܬ ܦܐܫ ܡܘܬܒܐ ܬܚܘܬ محاكمة ܕܐܠܗܐ، ܬܚܘܬ دينونة ܕܐܠܗܐ، ܬܚܘܬ ܕܝܘܢܐ ܕܐܠܗܐ. ܐܢܝ ܕܠܐ ܩܘܒܠ ܠܗܘܢ ܐܠܗ، ܗܢܘ ܕܝܢ ܕܝܘܢ ܒܬ ܐܬܝܐ ܠܗܘܢ. ܐܝܢܝ ܕرفض ܥܒܕ ܠܗܘܢ ܩܡ ܝܫܘܥ ܡܫܝܚܐ. ܐܝܢܐ ܐܢܝ ܕܩܘܒܠ ܠܗܘܢ ܩܐ ܝܫܘܥ ܡܫܝܚܐ، ܒܢܘܢ̈ܐ ܕܐܠܗܐ ܦܝܫ ܠܗܘܢ ܩܪܝܐ، ܒܢܘܢ̈ܐ ܕܐܠܗܐ ܦܝܫ ܠܗܘܢ ܩܪܝܐ. ܩܐ ܒܘܬ ܕܐܗܐ ܠܐ ܝܠܗ ܩܕ ܐܢܐ ܫܩܠܢ microscope ܘܚܙܢ ܠܗܘܢ، ܦܚܨܢ ܠܗܘܢ ܗܡܙܡܢ̈ܐ ܕܐܠܗܐ، ܚܙܚ ܕܘܙ ܝܠܗ ܝܢ ܠܐ ܝܠܗ ܕܘܙ، ܚܙܚ ܐܣܛܘܪܐ ܝܠܗ ܝܢ ܠܐ ܝܠܗ ܐܣܛܘܪܐ. ܒܫܩܠܐ ܝܘܢ ܐܢܐ ܒܕܐܗܐ ܡܘܚܝ ܙܒܘܢ ܕܠܐ ܦܠܛ ܚܕܟܡܐ ܪܘܒܐ ܕܟܝܠܘ ܝܢ ܒܘܫ ܒܨܘܪܐ من ܪܘܒܐ ܕܟܝܠܘ، ܡܘܚܐ ܕܒܪܢܫܐ ܟܠܗ ܝܠܗ. ܒܥܝܢ ܐܢܐ ܡܬܢ ܠܗ ܐܠܗܐ ܘܨܚܨܝܢ ܠܗ، ܐܗܐ خالق الكل ܕܝܠܗ ܒܪܝܐ ܩܐ ܕܝܝ، ܩܕ ܐܢܐ ܒܥܝܢ ܨܚܨܝܢ ܠܗ، ܦܪܡܝܢ ܠܗ، ܚܙܚ ܐܠܗܐ ܩܒܠܢ ܠܗ ܝܢ ܠܐ ܩܒܠܢ ܠܗ. ܐܝܢܐ ܠܐ ܝܘܢ ܒܝܕܥܝܐ ܩܕ ܐܢܐ ܦܝܫܐ ܝܘܢ ܡܘܬܒܐ ܬܚܘܬ ܕܝܢܘܢܐ. ܠܐ ܩܕ ܐܠܗܐ ܒܬ ܡܬܚ ܠܗ ܬܚܘܬ ܕܝܢܘܢܐ، ܐܠܐ ܐܚܢܢ بالعكس ܦܝܫܐ ܝܘܚ ܡܘܬܒܐ ܬܚܘܬ ܕܝܢܘܢܐ ܕܐܠܗܐ. ܒܩܘܪܐ ܝܠܗ ܐܠܗܐ ܩܐ ܐܕܡ ܐܝܟܐ ܝܘܬ؟ ܐܝܡܢ ܒܩܘܪܐ ܝܠܗ ܩܐ ܐܕܡ ܐܝܟܐ ܝܘܬ، ܠܐ ܝܠܗ ܩܕ ܐܠܗܐ ܒܥܐ ܝܕܥ أفكار ܕܐܕܡ ܡܘܕܝ ܝܢܐ. ܠܐ ܒܥܐ ܝܕܥ ܩܕ ܐܠܗܐ، ܐܡܪܚ، ܡܘܕܝ ܝܠܗ ܓܘ ܬܚܡܢܬܐ ܕܐܕܡ. ܐܠܐ ܒܕܘܙܘܬܐ، ܝܥܢܝ، ܣܒܒ ܐܠܗܐ ܟܐ ܬܚܡܢ ܒܘܬ ܒܪܢܫܐ. ܩܐ ܒܘܬ ܕܐܗܐ ܚܕܟܡܐ ܓܗ̈ܐ ܐܘܦ أفكار ܕܝܢ، ܪܚܫܐ ܕܝܢ، ܦܪܡܝܬܐ ܕܝܢ، ܐܠܗܐ ܠܐ ܒܥܐ ܝܕܥ ܠܗܘܢ. ܐܠܐ ܐܠܗܐ ܒܥܐ ܝܕܥ، يهتم بنفوس الإنسان، ܐܝܟ ܕܐܡܪܚ، بنفوس الشخص. ܐܠܗܐ ܟܐ ܬܚܡܢ ܒܘܬ ܓܢܬ̈ܐ ܕܝܢ، ܒܘܬ ܦܘܪܩܢܐ ܕܝܢ، ܒܘܬ خلاص ܕܝܢ، ܐܝܟܐ ܝܘܚ ܘܐܝܟܐ ܒܬ ܐܙܠܚ، ܠܐܝܟܐ ܒܬ ܐܙܠܚ. ܩܐ ܒܘܬ ܕܐܗܐ ܐܠܗܐ ܬܚܡܘܢܐ ܝܠܗ ܒܘܬ ܒܪܢܫܐ، ܒܘܬ ܟܝܢܐ ܕܒܪܢܫܐ، ܒܘܬ ܚܝ̈ܐ ܐܒܕܝܢܝ̈ܐ ܕܒܪܢܫܐ. ܕܟܘܪܘܢ ܠܕܗܘ ܡܬܠܐ ܕܡܪܢ ܝܗܒܠ ܠܗ ܒܘܬ ܕܗܘ ܒܪܘܢܐ ܐܣܘܛܐ، ܝܢ ابن المبذر، ܝܢ the prodigal son. ܐܠܗܐ ܒܒܐ ܕܦܠܛ ܠܗ ܛܘܝܐ ܒܬܪ ܒܪܘܢܐ. ܗܕܟܐ ܐܠܗܐ ܟܐ ܬܚܡܢ ܒܘܬ ܕܝܢ، ܐܘܦܢ ܝܘܚ ܚܛܝܬܐ ܥܒܝܕܐ، ܐܝܢܐ ܒܥܐ ܠܢ ܕܕܥܪܚ. ܠܐ ܒܣܡܐ ܠܗ ܐܠܗܐ ܒܡܘܬܐ ܕܚܛܝܐ، ܐܝܟ ܕܐܡܝܪܗ ܓܘ ܟܬܒܐ ܕܢܒܝܘܬܐ، ܚܪܬܐ ܐܘܦ ܓܘ ܚܕܬܐ ܒܚܙܝܐ ܝܘܚ ܩܕ ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܠܐ ܒܥܐ ܟܠ ܚܕ ܒܪܢܫܐ ܕܕܥܪ ܘܗܡܢ ܒܫܡܗ ܩܕܝܫܐ ܘܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܩܐ ܒܘܬ ܕܐܗܐ ܒܐܡܪܐ ܝܘܢ ܩܕ ܐܕܡ ܘܚܘܐ ܓܘܪܒ ܠܗܘܢ ܩܕ ܛܫܝ ܓܢܝܗܝ ܓܘ ܚܘܬ ܐܝܠܢ̈ܐ. ܘܐܝܟ ܕܐܡܪܚ، ܚܫܒ ܠܗܘܢ ܩܕ ܒܬ ܦܪܩܝ ܡܢ ܐܠܗܐ، ܐܝܟ ܕܐܡܪܝ ܒܫܪܝܬܐ، ܝܥܢܝ ܐܠܗܐ ܒܬ ܐܬܐ، ܥܒܪ ܐܝܠܢܐ ܕܘܠܗ ܛܫܝܐ ܐܕܡ ܘܚܘܐ ܕܘܢܐ ܛܫܝܐ ܓܢܗ، ܒܬ ܥܒܪ ܡܪܝܐ ܡܢ ܬܡܐ ܠܐ ܚܙܝ ܠܗܘܢ ܘܦܪܩ ܠܗ ܐܗܐ ܩܨܬ. ܒܪܢܫܐ ܐܚܪܢܐ ܐܠܗܐ ܒܬ ܡܢܫܐ ܒܣ ܕܐܗܐ ܡܢܕܝ ܘܦܪܩ ܠܗ ܐܗܐ ܩܨܬ، ܘܒܕܥܪܚ ܐܚܢܢ ܒܬ ܥܒܕܚ ܗܘ ܡܢܕܝ ܕܒܣܡܐ ܠܢ. ܐܘܦ ܐܕܝܘܡ ܐܝܟ ܕܐܡܪܝ ܗܕܝܐ ܒܫܪܝܬܐ، ܐܚܢܢ ܒܕܝܪܐ ܝܘܚ، ܛܫܘܝܐ ܝܘܚ ܓܢܢ ܒܬܪ فلسفات ܘܒܬܪ لاهوت معاصر ܘܒܬܪ ܡܢܕܝܢ̈ܐ ܐܚܪ̈ܢܐ، ܒܬܪ ܐܝܠܢ̈ܐ ܕفلسفة ܘܡܢܕܝܢ̈ܐ ܐܚܪ̈ܢܐ، ܒܥܝܚ ܦܪܡܝܚ ܠܗ ܐܠܗܐ ܒܕܗܝ ܦܪܡܝܬܐ ܕܐܚܢܢ ܒܥܝܚ ܦܪܡܝܚ ܠܗ، ܘܠܐ ܝܘܚ ܒܫܒܩܐ ܩܕ ܐܠܗܐ ܫܪܐ ܒܪܘܚܗ ܓܘܢ، ܩܕ ܗܘ ܡܗܕܝ ܠܢ، ܗܘ ܡܠܦ ܠܢ، ܪܘܚܐ ܕܩܘܕܫܐ ܡܠܦ ܠܢ، ܐܠܐ ܐܚܢܢ ܒܥܝܚ فلسفة ܕܝܢ، ܐܝ ܫܒܩܐ ܡܠܦܐ ܠܢ. ܐܢ ܗܕܟܐ ܛܘܝܚ ܒܬܪ ܐܠܗܐ، ܐܠܗܐ ܗܝܟ ܥܕܢܐ ܠܐ ܡܫܟܚܚ ܠܗ. ܐܠܐ ܐܝܡܢ ܕܕܥܪܚ ܒܡܟܝܟܘܬܐ، ܒتواضع، ܒܡܟܦܬܐ ܕܓܢܐ ܘܒܪܟܚ ܘܣܓܕܚ ܘܛܠܒܚ ܡܢ ܪܘܚܐ ܕܩܘܕܫܐ ܩܕ ܡܗܕܝ ܠܢ ܘܡܠܦ ܠܢ ܟܠ ܡܢܕܝ ܕܝܠܗ ܓܘ ܕܐܗܐ ܟܬܒܐ ܩܕܝܫܐ، ܗܝܓܗ ܘܐܚܟܝ ܒܬ ܦܪܡܝܬ ܠܗ ܗܡܙܡܢ ܕܐܠܗܐ. ܗܝܓܗ ܘܐܚܟܝ ܒܬ ܒܗܪܢܝ ܥܝܢܐ ܕܠܒܘ̈ܬܢ ܘܥܝܢܐ ܕܪܥܝܢܢ، ܒܬ ܚܙܚ ܠܗ ܦܘܪܩܢܐ ܕܦܝܫܠܗ ܝܗܒܐ ܩܐ ܕܝܢ ܓܘ ܕܐܗܐ ܟܬܒܐ ܩܕܝܫܐ. ܗܝܓܗ ܘܐܚܟܝ، ܠܐ ܒفلسفة ܕܝܢ، ܠܐ ܒفلسفة ܕܚܕܟܡܐ ܐܢܫ̈ܐ ܩܕ ܐܕܝܘܡ ܦܠܛܐ ܝܢܐ، ܦܠܛ ܠܗ ܚܕ ܟܬܒܐ ܒܐܡܪܝ ܗܘ ܐܘܐ ܐܢܫܐ ܟܡܐ ܝܠܝܦܐ ܝܠܗ. ܐܢܬ ܠܐ ܬܚܡܢ ܒܘܬ ܒܪܢܫܐ، ܣܒܒ ܒܪܢܫܐ ܝܠܗ أفكار ܕܝܗ ܒܝܗܒܐ ܝܠܗ. ܐܠܐ ܐܚܢܢ ܡܘ ܒܥܝܚ؟ ܒܥܝܚ فلسفة ܕܒܪܢܫܐ، ܒܥܝܚ أفكار ܕܒܪܢܫܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܚܢܢ ܒܥܝܚ ܪܥܝܢܐ ܕܡܪܝܐ، ܒܥܝܚ فكرة ܕܡܪܝܐ، ܒܥܝܚ ܗܡܙܡܢ ܕܡܪܝܐ ܕܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ، ܒܥܝܚ ܪܘܚܐ ܕܡܪܝܐ ܕܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ، ܩܕ ܐܝܢ ܡܗܕܝܐ ܠܢ ܘܡܠܦܐ ܠܢ. ܓܫܩܘܢ ܒأنبياء، ܐܝܬ ܗܘܐ ܪܒܐ ܡܢܗ ܦܫܝܛܐ ܝܗܘܐ، ܐܝܟ ܕܪܒܐ ܓܗ̈ܐ ܐܡܝܪܢ ܩܐ ܕܝܘܟܘܢ، ܚܕܟܡܐ ܡܢܗ فلاحين ܝܗܘܐ، ܚܕܟܡܐ ܡܢܗ ܡܠܟ̈ܐ ܝܗܘܐ، ܐܝܟ ܕܘܝܕ ܘܫܠܝܡܘܢ، ܐܝܟ ܕܐܡܝܪܢ ܪܒܐ ܓܗ̈ܐ ܩܐ ܕܝܘܟܘܢ. ܚܕܟܡܐ ܡܢܗ ܒܐܘܪ̈ܚܬܐ ܦܪ̈ܝܫܐ أصلا ܗܝܟ ܝܘܠܦܢܐ ܙܐ ܠܝܬ ܗܘܐ ܠܗܘܢ، ܐܝܢܐ ܪܘܚܐ ܕܩܘܕܫܐ ܝܗܘܐ ܕܝܗܘܐ ܡܠܘܦܐ. ܡܘܫܐ ܝܗܘܐ ܦܠܛܐ ܐܝܟ ܕܐܡܪܝ، ܠܐ ܡܨܝ ܗܘܐ ܩܕ ܗܡܙܡ ܗܘܐ ܨܦܝܝ ܙܐ. ܐܝܡܢ ܚܙܝܡܘܢ ܕܐܟܝ ܚܡܫܐ ܟܬܒ̈ܐ ܩܡ ܟܬܒ ܠܗܘܢ ܩܐ ܕܝܗ، ܠܐ ܝܗܘܐ ܒܓܢܗ ܒܟܬܒܐ، ܐܠܐ ܝܗܘܐ ܪܘܚܐ ܕܩܘܕܫܐ ܕܝܗܘܐ ܒܟܬܒܐ ܒܦܘܡܐ ܕܝܗ. ܚܙܝܡܘܢ ܐܪܒܥܐ ܐܘܢܓܠܣܛ̈ܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܐܢܝ ܡܘܕܝ ܝܗܘܐ؟ فلاسفة ܝܗܘܐ؟ ܫܒܘܩ ܐܬܐ ܚܕ ܐܢܫܐ ܐܡܪ ܩܕ ܗܐ ܐܝܬܢ ܬܫܥܝܬܐ ܡܚܙܘܝܐ ܝܠܗ ܩܕ ܡܬܝ ܘܡܪܩܘܣ، ܠܘܩܐ، ܝܘܚܢܢ ܝܗܘܐ فلاسفة. ܡܘܕ فلاسفة ܝܗܘܐ؟ ܝܕܥܬܐ ܠܝܬ ܗܘܐ ܠܗܘܢ، ܝܘܠܦܢܐ ܠܝܬ ܗܘܐ ܠܗܘܢ، ܨܝܕܐ ܕܢܘܢ̈ܐ ܝܗܘܐ. ܫܡܥܘܢ ܟܐܦܐ، ܡܘ ܝܕܥ ܗܘܐ ܫܡܥܘܢ ܟܐܦܐ؟ ܫܒܘܩ ܡܢ ܕܐܝܬ ܐܣܪ ܗܘܐ ܓܪܕܐ ܘܨܝܕ ܗܘܐ ܢܘܢ̈ܐ، ܡܘ ܝܕܥ ܗܘܐ؟ ܐܠܐ ܡܘܕܝ؟ ܗܘ اتضاع ܕܝܗ، ܗܝ humbleness ܕܝܗ، ܗܝ ܪܘܚܐ ܡܟܝܟܬܐ ܕܝܗ، ܩܕ ܐܠܗܐ ܩܡ ܓܒܝ ܠܗܘܢ، ܩܡ ܝܗܒܠ ܠܗܘܢ ܪܘܚܐ ܕܩܘܕܫܐ ܒܝܘܡܐ ܕܚܡܫܝ، ܒܝܘܡܐ ܕܦܢܛܝܩܘܣܛܐ، ܩܕ ܐܕܝܘܡ ܒܚܙܝܐ ܝܘܚ، ܒܬܝܒܐ ܝܘܚ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܗܡܙܘܡܐ ܝܘܚ ܒܣ ܕܐܗܐ ܟܬܒܐ ܩܕܝܫܐ ܕܐܢܝ ܐܪܒܥܐ ܓܢܬ̈ܐ، ܘܢܒܝ̈ܐ ܩܡ ܟܬܒܝ ܠܗ ܩܐ ܕܝܢ ܘܠܐ ܦܪܩܐ. ܐܗܐ ܩܨܬ ܕܠܐ ܦܪܩܐ ܗܠ ܐܬܝܬܐ ܕܝܫܘܥ ܡܫܝܚܐ، ܣܒܒ ܐܠܗܢ ܚܝܐ ܝܠܗ. ܩܐ ܒܘܬ ܕܐܗܐ ܗܡܙܡܢ ܕܝܗ ܝܠܗ ܚܝܬܐ، ܘܒܬ ܡܟܪܙܝ ܠܗ، ܒܬ ܡܟܪܙܝ ܠܗ ܥܠܡܐ، ܒܬ ܡܟܪܙܝ ܠܗ ܛܝܦ̈ܐ، ܘܐܢܝ ܕܐܕܝܘܡ ܒܪܚܩܐ ܝܢܐ ܡܢ ܗܡܙܡܢ ܕܐܠܗܐ ܘܗܡܘܢܐ ܝܢܐ ܒܐܠܗ̈ܐ ܐܚܪ̈ܢܐ، ܐܗܐ ܗܡܙܡܢ ܕܡܪܝܐ ܠܐ ܦܪܩܐ. ܒܬ ܐܬܝܐ ܘܒܬ ܡܩܡ ܐܠܗܐ ܛܝܦ̈ܐ ܐܚܪ̈ܢܐ، ܒܬ ܐܡܪ ܐܗܐ ܛܝܦܝ ܠܐ ܝܗܘܐ ܕܝܝ، ܩܐ ܕܗܘ ܠܐ ܡܘܚܒܐ ܒܬ ܐܡܪ ܡܘܚܒܐ. ܗܕܟܐ ܝܠܗ ܒܐܡܪܐ ܡܪܝܐ. ܗܡܙܡܢ ܕܝܗ ܒܬ ܐܙܠܐ ܗܠ ܐܬܝܬܐ ܕܝܫܘܥ ܡܫܝܚܐ. ܠܐ ܦܪܩܐ، ܗܠ ܐܬܝܬܐ ܕܝܫܘܥ ܡܫܝܚܐ ܒܬ ܦܝܫܐ ܡܘܟܪܙܬܐ ܗܡܙܡܢ ܕܐܠܗܐ، ܡܘܚܒ̈ܝ. ܒܬ ܦܝܫܐ ܩܐ خلاص ܕܢܦܘܣܐ ܕܒܪܢܫܐ. So، ܓܪܘܒܐ ܝܘܚ ܐܘܦ ܐܚܢܢ ܐܝܟ ܐܕܡ ܚܘܐ ܬܚܘܬ فلسفات ܘܠܐ ܒܝܕܥܝܐ ܡܘܕܝ ܡܘܕܝ. ܐܘ ܒܐܡܪܘܟ ܐܘ ܡܢܕܝ، ܐܘ ܒܐܡܪܘܟ ܡܘܕܝ. ܐܚܢܢ ܠܐ ܒܥܝܚ ܠܗ ܐܝܢ. ܐܚܢܢ ܒܥܝܚ فلسفة روحية. ܗܝ فلسفة روحية ܕܝܠܗ ܓܘ ܟܬܒܐ ܩܕܝܫܐ. ܡܪܬܝ ܡܪܝܡ ܡܘ ܐܝܬ ܗܘܐ ܠܗ؟ ܡܘܕܝ فلسفة ܐܝܬ ܗܘܐ ܠܗ ܡܪܬܝ ܡܪܝܡ؟ ܚܕܐ ܒܪܬܐ ܙܥܘܪܬܐ ܦܫܝܛܬܐ ܓܘܒܝܐ ܠܗ ܐܠܗܐ ܩܡ ܥܒܕ ܠܗ ܝܡܐ ܕܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܘܐܠܗܐ ܕܥܠ ܟܠ. ܦܘܠܘܣ ܫܠܝܚܐ ܡܘܕܝ ܝܗܘܐ؟ ܦܘܠܘܣ ܫܠܝܚܐ ܒܠܕ ܝܗܘܐ ܒشريعة. ܐܝܢܐ ܝܗܘܐ ܒܠܕ ܒܟܬܒܐ ܩܕܝܫܐ، ܒܡܚܠܝܬܐ، ܒܡܪܢ ܝܫܘܥ ܡܫܝܚܐ، ܝܗܘܐ ܣܢܝܢܐ ܕܡܪܢ ܝܫܘܥ ܡܫܝܚܐ. ܟܠ ܚܕ ܐܢܫܐ ܕܝܗܘܐ ܗܡܘܢܐ ܒܫܡܐ ܕܡܪܢ ܓܪܓ ܡܩܛܠ ܗܘܐ ܠܗ. ܐܝܢܐ ܚܙܝܡܘܢ ܡܘ ܟܬܒ ܠܗ، ܐܝܡܢ ܡܫܝܚܐ ܬܦܩ ܠܗ ܒܝܗ، ܩܡ ܫܚܠܦ ܠܗܘܢ ܚܝ̈ܐ ܕܦܘܠܘܣ ܫܠܝܚܐ. ܗܕܟܐ ܒܫܚܠܦ ܠܗ ܡܢ ܣܡܝܘܬܐ، ܩܡ ܥܒܕ ܠܗ ܣܡܝܐ ܡܢ شريعة، ܩܡ ܥܒܕ ܠܗ ܓܘ ܒܗܪܐ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܕܝܘܡ ܐܚܢܢ ܠܐ ܓܫܩܚ ܡܘܚܒ̈ܝ ܒفلسفات ܘܫܪܟܐ ܕܡܢܕܝܢ̈ܐ ܘܛܫܝܬܐ، ܝܕܥܝܬܘܢ ܩܕ ܐܠܗܐ اختراق، penetrate ܐܢܐ ܟܠܗ ܒܬ ܥܒܕ ܠܗܘܢ. ܟܠ ܐܢܐ فلسفات ولاهوت المعاصر، ܐܠܗܐ ܟܐ ܥܒܪ ܓܘܗ ܕܝܗܝ. ܐܝܟ ܕܚܙܐ ܠܗ ܩܐ ܐܕܡ ܘܚܘܐ ܒܚܙܝܐ ܝܠܗ، ܐܢܐ فلسفات ܟܠܗ ܠܐ ܡܡܛܝ ܠܗܘܢ ܚܕ ܕܘܟܐ. ܒܥܝܬ ܗܡܢܬ ܬܘܒ ܘܗܡܢ ܒܗܡܙܡܢ ܕܝܝ ܕܝܠܗ ܦܝܫܬܐ ܟܬܝܒܬܐ ܓܘ ܕܐܗܐ ܟܬܒܐ ܩܕܝܫܐ. ܐܢܬ ܐܚܟܝ ܐܝܬܠܢ ܐܗܐ ܗܡܙܡܬܐ ܕܢܒܝܘܬܐ ܐܝܟ ܕܐܡܝܪܗ ܦܛܪܘܣ ܫܠܝܚܐ ܩܐ ܕܝܢ. ܐܝܐ ܝܠܗ ܗܡܙܡܢ ܕܢܒܝܘܬܐ، ܝܠܗ ܠܥܠ ܡܢ ܟܠ ܡܢܕܝ ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ. ܒܥܝܬ ܬܘܒܬ، ܗܘܐ ܠܘܟ خلاص، ܕܥܘܪ ܘܗܡܢ ܒܟܬܒܐ ܩܕܝܫܐ. ܠܝܬ ܠܘܟ ܫܘܠܐ ܐܘܐ ܟܬܝܒܐ ܝܠܗ ܐܘܐ ܟܬܒܐ، ܐܘܐ ܟܬܝܒܐ ܝܠܗ ܐܘ ܡܢܕܝ ܐܚܪܢܐ. ܐܢܬ ܗܡܢ ܒܡܢܕܝ ܕܝܠܗ ܟܬܝܒܐ ܩܐ ܕܝܘܟ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ، ܝܥܢܝ ܐܝܟ ܕܐܡܝܪܝ، ܐܠܗܐ penetrate ܝܥܒܕ ܠܗܘܢ ܟܠ ܐܢܐ ܡܢܕܝܢ̈ܐ، ܘܐܠܗܐ اختراق ܝܥܒܕ ܠܗܘܢ ܐܢܐ ܡܢܕܝܢ̈ܐ. ܐܝܟ ܕܐܝܡܢ ܦܪܘܩܢ ܝܫܘܥ ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ ܘܫܒܩ ܠܗ ܒܫܝܢܐ ܩܐ ܬܠܡܝ̈ܕܗ ܩܕ ܒܣܩܐ ܗܘܐ ܠܫܡܝܐ. ܐܝܟ ܕܐܡܝܪܝ ܚܕܐ ܓܗܐ ܩܐ ܕܝܘܟܘܢ، ܝܕܥܝܬܘܢ ܟܡܐ جاذبية ܐܝܬܢ، gravity ܐܝܬܢ ܓܘ ܕܐܗܐ ܕܘܢܝܐ ܕܝܘܚ ܒܚܝܐ. ܫܩܠ ܠܗ ܚܕ ܡܢܕܝ ܪܦܝ ܠܗ ܠܥܠ ܒܨܠܐ ܚܕ ܪܫܐ ܠܬܚܬ ܣܒܒ ܐܗܐ gravity ܐܝܟ ܕܝܠܗ ܒܐܡܪܐ جاذبية. ܐܝܢܐ ܡܨܝܬܘܢ ܐܡܪܝܬܘܢ ܠܝ ܡܘܕܝ جاذبية ܕܒܩܬܐ ܝܗܘܐ ܩܐ ܝܫܘܥ ܡܫܝܚܐ؟ ܚܕ صاروخ ܐܝܡܢ ܒܣܝܩܐ ܝܠܗ ܒܥܝ ܡܣܩܐ ܠܗ، ܚܕ shuttle ܒܥܝ ܡܣܩܐ ܠܗ، ܒܚܙܝܐ ܝܬܘܢ ܟܡܐ ܚܝܠܐ ܕܒܢܙܝܢ ܘوقود ܝܠܗ، fuel ܝܠܗ، ܩܕ ܡܨܝܐ ܚܪܙܦܐ ܠܗ ܐܗܐ صاروخ ܩܕ ܐܣܩ ܠܥܠ ܡܢ جاذبية ܕܐܝܬܢ. ܐܝܢܐ ܡܫܝܚܐ ܠܐ، ܒܚܝܠܐ ܕܐܠܗܘܬܐ اختراق ܥܒܝܕܐ ܝܠܗ ܟܠ ܐܢܐ. ܒܚܝܠܐ ܕܐܠܗܘܬܐ. ܘܡܠܐܟ̈ܐ ܝܣܩܝ ܘܨܠܝ ܒܠܝܠܐ ܘܒܝܘܡܐ ܝܗܘܐ ܒܣܝܩܐ ܘܒܨܠܝܐ ܘܠܝܬ ܠܗ تأثير، ܠܝܬ ܠܗ ܗܝܟ influence ܥܠܗ ܐܗܐ جاذبية ܕܐܝܬܢ. ܘܐܚܢܢ ܙܐ ܒܬ ܩܝܡܚ ܘܒܬ ܐܣܩܚ ܥܡ ܕܡܪܢ ܝܫܘܥ ܡܫܝܚܐ، ܗܝܟ جاذبية ܠܐ ܥܒܕܐ ܐܠܢ. ܩܐ ܒܘܬ ܕܐܗܐ ܗܘܚ ܗܫܝܪ. ܡܪܢ ܘܐܠܗܢ ܝܫܘܥ ܡܫܝܚܐ ܘܐܠܗܢ ܚܝܐ اختراق ܝܥܒܕ ܠܗܘܢ ܟܠܗ فلسفات ܘܟܠܗ ܐܢܐ ܡܢܕܝܢ̈ܐ. ܠܐ ܗܡܢܝܬܘܢ ܒܕܐܝܢ، ܗܡܢܘܢ ܒܕܗܘ ܡܢܕܝ ܕܝܠܗ ܟܬܝܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܕܝܪܐ ܝܠܗ ܐܠܗܐ ܐܡܪܐ ܝܠܗ ܩܐ ܐܕܡ: ܐܝܟܐ ܝܘܬ ܐܕܡ؟ ܐܝܟܐ ܝܘܬ ܐܕܡ؟ ܐܝܟܐ ܝܘܬ ܐܕܡ؟ ܛܘܫܝܐ ܓܢܘܟ ܒܬܪ ܐܝܠܢܐ ܐܕܡ؟ ܩܡܘ ܛܘܫܝܐ ܓܢܘܟ ܒܬܪ ܐܝܠܢܐ؟ ܡܢܝ ܩܡ ܡܠܦ ܠܘܟ ܝܐ ܐܕܡ ܩܕ ܛܫܬ ܠܗ ܓܢܘܟ ܒܬܪ ܐܝܠܢܐ؟ ܩܡܘ ܐܢܐ ܟܠܗ ܥܕܢ، ܟܠܗ ܐܢܐ ܐܝܠܢ̈ܐ ܘܫܪܟܐ ܕܡܢܕܝܢ̈ܐ ܩܡ ܝܗܒܢ ܠܗܘܢ ܩܐ ܕܝܘܟ؟ ܡܘܝܐ ܠܝ ܚܝܘܢ̈ܐ ܩܡ ܕܝܘܟ، ܐܡܝܪܝ ܐܢܬ ܗܒܠ ܠܗܘܢ ܫܡܢ̈ܐ. ܩܡ ܡܬܢ ܠܘܟ ܡܠܟܐ ܠܥܠ ܡܢ ܟܠ ܒܪܝܬܐ ܕܐܢܐ ܩܡ ܒܪܢ ܠܗ. ܐܢܬ ܝܘܬ ܩܡ ܩܪܢ ܠܘܟ ܒܨܠܡܝ ܘܒܕܡܝܬܝ. ܠܐ ܩܐ ܡܠܐܟ̈ܐ ܐܡܝܪܝ ܝܬܘܢ ܨܠܡܝ ܘܕܡܝܬܝ، image ܕܝܝ، image ܕܝܝ، likeness ܕܝܝ، صورة الله ܐܝܟ ܕܐܡܪܚ. ܗܝܟ ܥܕܢܐ ܐܢܐ ܩܐ ܡܠܐܟ̈ܐ ܠܐ ܝܗܒܐ ܠܝ ܝܐ ܐܕܡ، ܘܠܐ ܩܐ ܒܪܝܬܐ ܘܠܐ ܩܐ ܚܝܘܢ̈ܐ. ܐܢܐ ܩܐ ܕܝܘܟ ܝܗܒܠ ܠܝ ܨܠܡܐ ܘܕܡܝܬܐ. ܣܒܒ ܒܬ ܠܒܫܢܘܟ، ܣܒܒ ܚܕ ܝܘܡܐ ܒܬ ܫܩܠܢ ܠܗ ܟܝܢܐ ܕܝܘܟ، ܒܬ ܡܝܬܢ ܒܘܬ ܚܛܪ ܕܝܘܟ ܐܕܡ، ܒܘܬ ܚܛܪ ܕܐܢܝ ܕܡܘܚܠܛܐ ܠܘܟ، ܕܝܠܗ ܝܫܘܥ ܡܫܝܚܐ. ܐܕܡ، ܩܡܘ ܛܫܘܝܐ ܝܘܬ ܓܢܘܟ ܒܬܪ ܐܝܠܢܐ ܕܝܢ؟ ܩܡܘ؟ ܠܐ ܝܗܘܐ ܟܠ ܡܢܕܝ ܐܢܐ ܝܗܒܠܝ ܩܐ ܕܝܘܟ؟ ܟܠ ܫܘܠܛܢܐ ܐܢܐ ܝܗܒܠܝ ܩܐ ܕܝܘܟ، ܩܡܘ ܛܫܘܝܐ ܝܘܬ ܓܢܘܟ ܒܬܪ ܐܝܠܢܐ؟ ܘܐܕܝܘܡ ܝܘܡܐ ܐܘܦ ܡܪܝܐ ܐܠܗܐ ܩܐ ܕܝܢ، ܐܝܟ ܟܪ̈ܣܛܝܢܐ ܗܪ ܗܘ ܡܢܕܝ ܓܘ ܕܐܗܐ ܕܘܢܝܐ ܒܩܘܪܢ ܝܠܗ. ܒܘܩܪܗ ܐܠܗܐ ܓܘ ܒܪܝܬܐ ܩܦܠܐܘܢ 1 ܘܓܪܓܐ، ܡܟܠܝܬܐ ܩܦܠܐܘܢ 3 ܘܓܪܓܐ ܕ11، ܗܪ ܡܢ ܕܐܗܐ ܩܨܬ. ܒܘܩܪܗ ܐܠܗܐ، ܐܡܝܪܗ ܩܐ ܐܕܡ: ܡܢܝ ܩܡ ܡܕܥ ܠܘܟ ܫܘܠܚܝܐ ܝܘܬ؟ ܚܙܝ. ܡܢܝ ܩܡ ܡܕܥ ܠܘܟ ܫܘܠܚܝܐ ܝܘܬ؟ ܐܢܐ ܘܕܝܢ ܚܛܝܬܐ ܦܠܝܚܐ ܝܘܬ؟ ܡܢܝ ܩܡ ܡܕܥ ܠܘܟ ܫܘܠܚܝܐ ܝܘܬ؟ ܗܐ ܡܢ ܕܗܘ ܐܝܠܢܐ ܕܐܢܐ ܦܩܕ ܠܝ ܩܐ ܕܝܘܟ ܕܠܐ ܐܟܠܬ ܡܢܗ، ܐܟܠ ܠܘܟ؟ ܝܥܢܝ ܡܢ ܕܗܝ ܛܥܘܢܬܐ، ܡܢ ܕܗܝ ثمرة ܕܗܘ ܐܝܠܢܐ، ܐܢܬ ܐܟܠ ܠܘܟ ܐܕܡ؟ ܡܢܝ ܩܡ ܡܕܥ ܠܘܟ ܫܘܠܚܝܐ ܝܘܬ؟ ܐܟܠܬ ܐܟܝܠܐ ܡܢ ܕܗܝ ܛܥܘܢܬܐ ܕܗܘ ܐܝܠܢܐ ܕܐܢܐ ܩܡ ܐܡܪܢ ܠܘܟ؟ ܡܘ ܫܒܩ ܠܗ ܕܗܘܐ ܫܘܠܚܝܐ ܘܝܕܥ ܓܢܗ ܝܠܗ ܫܡܛ ܠܗ ܦܘܩܕܢܐ؟ ܝܠܗ ܣܒܒ ܫܡܛ ܠܗ ܦܘܩܕܢܐ ܕܐܠܗܐ. ܡܢ ܕܐܗܐ ܐܝܠܢܐ، ܛܥܘܢܬܐ ܕܐܗܐ ܐܝܠܢܐ ܠܐ ܐܟܠܬ، ܐܕܡ ܐܟܠ ܠܗ. ܐܕܡ، ܐܟܝܠܬ ܡܢ ܕܐܝܢ؟ ܘܐܕܝܘܡ ܐܘܦ ܩܐ ܕܝܢ ܡܪܝܐ ܗܪ ܗܘ ܡܢܕܝ ܒܩܘܪܐ ܝܠܗ. ܐܟܝܠܚ ܡܢ ܐܝܠܢܐ ܕܡܪܝܐ ܦܩܝܕܐ ܝܠܗ ܩܐ ܕܝܢ ܕܠܐ ܐܟܠܚ ܝܢ ܠܐ؟ ܗܝ ܚܛܝܬܐ ܕܡܘܢܦܠ ܠܗ ܩܐ ܐܕܡ ܘܚܘܐ ܒتمرد ܕܝܗ، ܐܕܝܘܡ ܗܪ ܗܝ ܚܛܝܬܐ ܝܠܗ ܡܢܦܘܠܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ، ܐܝܡܢ تمرد، عصيان، ܕܪܩܘܒܠܘܬܐ ܕܐܠܗܐ ܦܠܚܐ ܝܘܚ. ܩܐ ܒܘܬ ܕܐܗܐ ܒܩܘܪܐ ܝܠܗ ܡܪܝܐ ܩܐ ܕܝܝ ܘܩܐ ܕܝܘܟܘܢ: ܐܟܝܠܚ ܡܢ ܕܗܘ ܐܝܠܢܐ ܕܡܪܝܐ ܐܡܝܪܐ ܝܠܗ ܩܐ ܕܝܢ ܠܐ ܐܟܠܝܬܘܢ ܝܢ ܠܐ؟ ܗܢܐ ܘܕܝܢ ܠܐ ܝܠܗ ܐܢܐ ܒܐܡܪܐ ܝܘܢ ܠܐܟܐ ܩܕ ܚܫܒܝܬܘܢ ܒܘܬ ܐܝܠܢܐ ܗܡܙܘܡܐ ܩܐ ܕܝܘܟܘܢ. ܐܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܡܘܨܝܬܚ ܠܦܘܩܕܢܐ ܕܐܠܗܐ ܝܢ ܠܐ؟ ܡܨܝܘܬܐ ܝܘܚ ܐܕܝܘܡ ܐܚܢܢ ܠܦܘܩܕܢܐ ܕܐܠܗܐ، 10 ܦܘܩܕܢ̈ܐ ܕܡܪܝܐ، ܘܠܦܪܘܩܢ ܝܫܘܥ ܡܫܝܚܐ ܝܢ ܠܐ؟ ܗܡܘܢܐ ܝܘܚ ܒܒܪܘܢܐ ܕܐܠܗܐ ܝܢ ܠܐ؟ ܐܝܐ ܝܠܗ ܕܐܠܗܐ ܒܩܘܪܐ ܡܢܢ. ܒܬ ܕܥܪܢ ܡܢ ܒܬܪ ܚܕܟܡܐ ܥܕܢܐ ܡܢܕܪܫ ܥܡܘܟܘܢ ܩܕ ܡܟܡܠܢ ܐܗܐ ܚܠܩܬܐ. ܦܘܫܘܢ ܡܢܝ. ܐܚܘܢܘ̈ܬܝ، ܡܢܕܪܫ ܒܕܥܪܐ ܡܢܘܟܘܢ ܩܕ ܡܟܡܠܢ ܐܗܐ ܚܠܩܬܐ. ܐܝܢܝ ܕܐܕܝܘܡ ܒܥܒܕܐ ܝܘܢ ܒܣ ܕܩܦܠܐܘܢ 3 ܡܢ ܒܪܝܬܐ، سفر التكوين، Genesis، ܩܦܠܐܘܢ 3 ܘܓܪܓܐ ܕ9، ܐܝܟܐ ܕܡܪܝܐ ܒܐܡܪܐ ܝܠܗ ܩܐ ܐܕܡ: ܐܕܡ، ܐܝܟܐ ܝܘܬ؟ أين أنت؟ Where art thou? ܩܐ ܒܘܬ ܕܐܗܐ، ܩܕ ܡܟܡܠܢ ܕܗܘ ܡܢܕܝ ܕܝܢܐ ܗܡܙܘܡܐ ܡܢ ܩܕܡ ܚܕܟܡܐ، ܐܠܗܐ ܓܘ ܕܐܗܐ ܕܘܢܝܐ ܕܝܢ ܐܕܝܘܡ ܒܩܘܪܐ ܝܠܗ، ܒܘܩܪܗ ܩܐ ܐܕܡ: ܐܝܟܐ ܝܘܬ؟ ܐܟܠ ܠܘܟ ܡܢ ܕܗܘ ܐܝܠܢܐ ܕܐܢܐ ܐܡܝܪܢ ܗܘܐ ܩܐ ܕܝܘܟ، ܦܩܝܕܢ ܗܘܐ ܩܐ ܕܝܘܟ ܠܐ ܐܟܠܬ؟ ܗܪ ܗܘ ܡܢܕܝ ܝܠܗ ܩܕ ܐܠܗܐ ܒܦܩܕܢ ܝܠܗ. يا رب، ܒܩܘܪܐ ܝܠܗ ܐܠܗܐ ܩܐ ܕܝܢ: ܦܘܩܕܢܝ ܒܢܛܪܝܬܘܢ؟ ܚܕ ܚܕ ܒܬ ܐܡܪܢ ܩܐ ܕܝܘܟܘܢ. ܐܠܗܐ ܒܩܘܪܢ ܝܠܗ ܐܕܝܘܡ ܝܘܡܐ: ܦܘܩܕܢܝ ܒܢܛܪܝܬܘܢ؟ ܟܬܒܐ ܩܕܝܫܐ ܕܝܠܗ ܗܡܙܡܢ ܕܐܠܗܐ، ܗܡܘܢܐ ܝܬܘܢ ܒܝܗ ܝܢ ܠܐ ܝܬܘܢ ܗܡܘܢܐ ܝܬܘܢ ܒܝܗ؟ ܫܒܝܩܐ ܠܢ ܝܢ ܠܐ ܫܒܝܩܐ ܠܢ؟ ܗܡܘܢܐ ܝܘܚ ܝܠܗ ܗܡܙܡܢ ܕܐܠܗܐ ܚܝܐ؟ ܚܕ divine inspiration ܝܠܗ؟ ܚܕ وحي إلهي ܝܠܗ ܩܐ ܕܝܢ؟ ܝܢ ܢܦܠܐ ܝܘܚ ܐܝܟ ܕܐܡܝܪܝ ܒܫܪܝܬܐ، ܒܬܪ فلسفات ܕܒܪܢܫܐ، ܒܪܢܫ̈ܐ، ܒܢܝ̈ܢܫܐ، ܕܠܝܬ ܠܗܘܢ ܗܝܡܢܘܬܐ ܒܐܠܗܐ، ܩܐ ܒܘܬ ܕܐܗܐ ܐܘܦ ܒܗܡܙܡܢ ܕܝܗ ܠܐ ܗܘܝ ܠܗܘܢ. ܩܐ ܒܘܬ ܕܐܗܐ ܦܠܛܝ ܡܢܕܝܢ̈ܐ ܕܪܩܘܒܠ ܕܟܬܒܐ ܩܕܝܫܐ، ܐܝܟ ܕܫܘܪܐ ܠܗ ܓܘ ܕܪܐ ܕ19، 1801 ܡܢܕܝ ܓܘ ܓܪܡܢ ܘܥܠܘܠ. ܐܕܝܘܡ ܐܠܗܐ ܒܩܘܪܐ ܝܠܗ ܩܐ ܕܝܢ، يا رب، ܗܡܘܢܐ ܝܬܘܢ ܒܝܝ؟ ܗܡܘܢܐ ܝܬܘܢ ܒܗܡܙܡܢܝ؟ ܝܢ reject ܥܒܕܝܬܘܢ، ܠܐ ܝܬܘܢ ܩܒܘܠܝ؟ ܐܠܗܐ ܒܩܘܪܢ ܝܠܗ ܐܕܝܘܡ ܒܣ ܕܩܕܝܫܘܬܐ ܕܝܢ. ܝܬܘܢ ܩܕܝܫ̈ܐ ܐܝܟ ܕܐܢܐ ܝܘܢ ܩܕܝܫܐ؟ ܐܕܝܘܡ ܐܠܗܐ ܒܩܘܪܢ ܝܠܗ ܒܣ ܕchastity ܕܝܢ، ܕܟܝܘܬܐ ܕܝܢ، طهارة ܕܒܪܢܫܐ. ܐܕܝܘܡ ܐܠܗܐ ܒܩܘܪܢ ܝܠܗ ܒܣ ܕܥܕܬܐ ܕܝܢ، أخلاقيات ܕܝܢ، morals ܕܝܢ. ܐܠܗܐ ܒܩܘܪܢ ܝܠܗ ܒܢܛܪܐ ܝܬܘܢ ܦܘܩܕܢ̈ܝ ܝܢ ܠܐ؟ ܐܢܐ ܒܫܪܝܬܐ ܒܪܐ ܠܝ ܐܕܡ، ܐܢܫܐ ܩܕܡܝܐ، ܘܬܘܪܨ ܠܝ ܡܢ ܐܠܥܐ ܒܟܬܐ، ܦܝܫ ܠܗ ܩܪܝܬܐ ܒܟܬܐ ܩܐ ܕܝܗ. ܐܕܝܘܡ ܐܠܗܐ ܒܩܘܪܐ ܝܠܗ ܩܐ ܕܝܘܟܘܢ، ܓܘܪܐ ܘܒܟܬܐ، ܒܢܛܪܐ ܝܬܘܢ ܗܝ ܩܕܝܫܘܬܐ ܕܐܢܐ ܝܗܒܐ ܠܝ ܩܐ ܐܕܡ ܘܚܘܐ؟ ܚܡܘܝܐ ܝܬܘܢ، ܦܝܫܐ ܝܬܘܢ ܐܝܟ ܓܘܪܐ ܘܒܟܬܐ، ܝܢ ܢܦܠܐ ܝܬܘܢ ܥܘܕܠܐ، ܟܠ ܚܕ ܡܢܘܟܘܢ ܒܥܐ ܓܪܫ ܐܘܪܚܐ ܕܓܢܗ؟ ܒܘܬ ܚܕ ܣܒܒ ܙܥܘܪܐ ܒܫܒܩܐ ܝܬܘܢ ܥܘܕܠܐ ܓܘܪܐ ܒܟܬܐ. ܒܩܘܪܢ ܝܠܗ ܒܣ ܕmorals ܕܝܢ ܐܕܝܘܡ ܝܘܡܐ ܡܪܝܐ. ܕܐܟܝ ܝܘܚ ܒܚܝܐ؟ ܡܘܕܝ ܝܘܚ ܦܪܘܓܐ؟ Mobiles ܕܝܢ ܡܘ ܐܝܬܢ ܓܘܗ؟ ܐܝܬܢ ܗܡܙܡܢ ܕܡܪܝܐ؟ ܐܝܬܢ ܟܬܒܐ ܩܕܝܫܐ، Bible ܐܝܬܢ ܓܘܗ؟ ܝܢ ܐܝܬܢ ܙܡܪ̈ܝܬܐ ܘܡܢܕܝܢ̈ܐ ܐܚܪ̈ܢܐ؟ ܐܝܬܢ ܙܡܪ̈ܝܬܐ ܡܪܩܕܢ̈ܐ، ܝܢ ܐܝܬܢ ܣܘܓܝܬ̈ܐ، ܣܘܓܝܬ̈ܐ، ترانيم، ܕܫܡܥܚ ܠܗܘܢ ܘܡܕܥܪܝ ܠܢ ܓܒܐ ܕܐܠܗܐ؟ ܡܘܕܝ ܝܘܚ، ܐܠܗܐ ܒܩܘܪܢ ܝܠܗ أخلاقيات ܕܝܢ، morals ܕܝܢ. يا رب، ܐܝܡܢ ܕܝܬܝܒܐ ܝܘܚ ܦܪܘܓܐ ܒܠܝܠܐ ܝܢ ܒܝܘܡܐ ܥܠ TV، ܡܘܕܝ ܝܘܚ ܦܪܘܓܐ، ܡܘܕܝ ܝܘܚ ܒܚܙܝܐ؟ ܒܚܙܝܐ ܝܘܚ قنوات، channels، ܕܝܢܐ ܒܝܗܒܐ ܩܐ ܕܝܢ ܒܣ ܕܗܡܙܡܢ ܕܡܪܝܐ ܘܟܬܒܐ ܩܕܝܫܐ، ܫܚܠܘܦܐ ܚܝ̈ܐ ܕܒܪܢܫܐ، ܕܝܢ ܡܫܝܚܝ̈ܐ ܘܕܡܘܫܠܡܢ̈ܐ ܘܕܐܚܪ̈ܢܐ ܘܐܚܪ̈ܢܐ، ܝܢ ܦܪܘܓܐ ܝܘܚ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܕܪܩܘܒܠ ܕܐܠܗܐ؟ ܓܘ ܒܝܬܢ ܡܘܕܝ ܝܘܚ ܡܝܬܘܝܐ ܒܕܐܢܝ ܡܢܕܝܢ̈ܐ، TV ܘܡܢܕܝܢ̈ܐ، ܡܘܕܝ ܝܘܚ ܡܝܬܘܝܐ؟ ܫܒܩܚ ܐܠܗܐ ܗܕܪ ܓܘ ܒܝܬܢ، ܝܢ ܫܒܩܚ ܣܛܢܐ ܗܕܪ ܓܘ ܒܝܬܢ؟ ܡܢ ܡܢܕܝ ܕܦܪܘܓܐ ܝܘܚ ܒܚܙܝܐ ܝܘܚ. ܒܩܘܪܐ ܝܠܗ ܐܠܗܐ، ܒܩܘܪܐ ܝܠܗ ܡܪܝܐ ܩܐ ܕܝܢ، ܡܘܕܝ ܝܢܐ أخلاقيات ܕܝܢ؟ ܒܢܘܢ̈ܐ ܡܢ ܒܢܬ̈ܐ، ܕܐܟܝ ܝܬܘܢ ܒܚܝܐ؟ ܐܒܗ̈ܐ، ܒܕܐܟܝ ܓܪܘܘܣܐ ܝܬܘܢ ܒܢܘܢܘܟܘܢ ܒܢܬܘܟܘܢ؟ ܡܩܘܡܐ ܝܬܘܢ ܓܘ ܙܕܘܥܬܐ ܕܐܠܗܐ، ܝܢ ܠܐ ܝܬܘܢ ܡܩܘܡܐ ܓܘ ܙܕܘܥܬܐ ܕܐܠܗܐ؟ ܩܐ ܒܘܬ ܕܐܗܐ، ܗܠ ܐܕܝܘܡ ܘܕܐܗܐ ܙܒܢܐ ܒܚܙܝܐ ܝܘܚ رفض، رفض، rejection، rejection ܕܒܪܢܫܐ ܩܐ ܡܪܝܐ ܐܠܗܐ. ܗܠ ܐܝܡܢ ܒܬ ܗܘܝܬ ܐܢܬ reject ܥܒܕܐ ܐܠܗܐ؟ ܗܠ ܐܝܡܢ؟ ܬܚܡܢ ܝܐ ܒܪܢܫܐ، ܬܚܡܢ ܝܐ ܒܪܢܫܐ. ܚܙܝܡܘܢ ܡܘܚܒ̈ܝ، ܝܘܚܢܢ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܐܘܢܓܠܝܘܢ ܕܝܗ، ܝܘܚܢܢ ܩܦܠܐܘܢ ܕ4، ܓܘ ܕܐܝܢ ܒܚܙܝܐ ܝܘܚ ܩܕ ܡܫܝܚܐ ܝܠܗ ܟܟܝܚܐ ܡܢ ܐܘܪܚܐ. ܣܒܒ ܡܫܝܚܐ ܪܒܐ ܝܙܠ ܗܘܐ ܘܝܬܝ ܗܘܐ. ܠܐ ܟܠܝ ܗܘܐ ܒܠܝܠܐ ܒܝܘܡܐ، ܡܟܪܘܙܐ، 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 ܡܟܪܘܙܐ. ܘܐܕܝܘܡ ܐܚܢܢ ܐܝܟ ܟܗܢ̈ܐ، ܟܡܐ ܡܟܪܘܙܐ ܝܘܚ؟ ܟܡܐ ܝܘܚ ܡܠܘܦܐ؟ ܟܡܐ ܫܒܩܐ ܝܘܚ ܒܪܢܫܐ ܕܕܥܪܝ ܠܓܒܐ ܕخلاص؟ ܐܚܢܢ ܐܝܟ ܟܗܢ̈ܐ، ܐܝܟ ܪ̈ܥܘܬ، ܡܘܕܝ ܕܝܘܚ، ܐܝܟ ܫܡܫ̈ܐ، ܐܝܟ ܥܠܡܝ̈ܐ، ܟܡܐ ܡܟܪܘܙܐ ܝܘܚ ܫܡܐ ܕܝܫܘܥ ܡܫܝܚܐ؟ ܟܡܐ ܡܠܘܦܐ ܝܘܚ ܩܐ ܒܢܘܢ̈ܢ ܒܢܬܢ ܒܘܬ ܕܗܘ خلاص، ܕܗܘ ܕܡܐ ܙܟܝܐ ܕܡܪܢ ܬܘܦܚ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ ܚܛܝ̈ܐ؟ ܟܡܐ ܥܕܬ̈ܬܢ ܒܠܝܓܐ ܝܢܐ ܡܠܘܦܐ ܒܣ ܕܦܘܪܩܢܐ ܕܝܫܘܥ ܡܫܝܚܐ؟ ܡܫܝܚܐ ܠܐ ܟܠܝ ܗܘܐ، ܠܐ ܟܠܝ ܗܘܐ. ܚܫܬܐ ܘܐܬܝܬܐ ܘܡܟܪܙܬܐ. ܟܐ ܛܪܕܝ ܗܘܐ ܠܗ ܡܢ ܕܐܗܐ ܦܬܐ ܐܚܪܬܐ، ܝܥܒܪ ܠܕܗܝ ܦܬܐ ܐܚܪܬܐ ܡܟܪܘܙܐ ܓܘ ܗܝܟܠܐ، ܓܘ ܒܬ̈ܐ ܕܐܢܫ̈ܐ. ܩܕ ܝܗܒܠ ܗܘܐ خلاص. ܩܐ ܒܘܬ ܕܐܗܐ ܓܘ إصحاح ܕ4 ܡܢ ܝܘܚܢܢ، chapter 4 ܡܢ ܝܘܚܢܢ، ܡܫܝܚܐ ܟܟܝܚܐ ܝܠܗ ܡܢ ܣܦܪ، ܡܢ ܚܫܬܐ ܘܐܬܝܬܐ. ܒܐܬܝܐ ܝܠܗ ܩܡ ܚܕ ܒܝܪܐ. ܒܐܬܝܐ ܝܠܗ ܚܕܐ ܒܟܬܐ ܡܢ سامرة، Samaritans. ܬܡܐ ܒܚܙܝܐ ܝܘܚ ܩܕ ܡܫܝܚܐ ܒܓܢܗ ܝܠܗ ܟܟܝܚܐ ܘܨܗܝܐ ܝܠܗ. ܠܐܟܐ ܗܡܙܘܡܐ ܝܠܗ ܒܣ ܕܐܢܫܘܬܐ. ܣܒܒ ܐܠܗܐ ܠܐ ܟܫܚ ܘܠܐ ܨܗܝܐ. ܐܝܢܐ ܐܢܫܘܬܗ ܝܠܗ ܕܝܠܗ ܟܟܚܐ ܘܒܨܗܝܐ ܝܠܗ ܩܕ ܒܥܐ ܫܬܝܐ ܡܝܐ. ܒܚܙܝܐ ܝܘܚ ܠܐܟܐ ܚܕ dialogue، ܚܕ ܫܩܠ ܝܗܒܐ ܒܝܠ ܡܪܢ ܘܒܝܠ ܕܐܗܐ ܒܟܬܐ. ܐܡܪܐ ܝܠܗ ܩܐ ܕܝܗ، ܕܘܪܫܐ ܐܚܪܢܐ ܠܐ ܥܒܪܢ ܓܘܗ، ܐܚܟܝ ܒܚܙܝܐ ܝܘܚ ܐܗܐ ܒܟܬܐ ܕܘܠܗ ܪܒܐ، ܪܒܐ، ܪܒܐ argumentative ܝܠܗ. ܝܥܢܝ ܡܢ ܓܒܐ ܕܡܪܢ ܒܩܪ، ܐܝܢܝ ܝܠܗ ܒܩܘܪܐ؟ ܐܢܬ ܝܘܬ ܝܗܘܕܝܐ ܘܐܢܐ ܝܘܢ ܫܡܪܝܬܐ. ܐܢܬ ܡܢܝ ܒܛܠܒܐ ܝܘܬ ܡܝܐ؟ ܩܡܘ ܐܢܬ ܒܘܫ ܓܘܪܐ ܝܘܬ ܡܢ ܒܒܢ ܝܥܩܘܒ، ܕܝܗܒܠ ܠܗ ܩܐ ܕܝܢ ܐܗܐ ܒܝܪܐ؟ ܚܪܬܐ ܐܝܡܢ ܡܫܝܚܐ ܝܠܗ ܐܡܪܐ ܝܠܗ ܩܐ ܕܝܗ، ܐܢ ܫܬܐ ܐܢܫܐ ܡܢ ܕܐܢܐ ܡܝܐ، ܡܢܕܪܫ ܒܬ ܨܗܐ، ܐܢ ܡܝܐ ܐܢܐ ܕܝܗܒܢ ܠܗܘܢ، ܠܐ ܨܗܐ. ܡܢܕܪܫ ܒܕܪܫܐ ܝܠܗ، ܗܒܠܝ ܡܢ ܕܐܢܐ ܡܝܐ ܩܕ ܐܢܐ ܠܐ ܐܬܝܢ ܐܚܪܢܐ ܟܠ ܥܕܢܐ ܫܩܠܢ ܠܗ ܬܠܡܬܐ ܕܝܝ ܘܫܩܠܢ ܡܝܐ. ܒܒܘ̈ܬܢ ܟܐ ܣܓܕܝ ܓܘ ܕܐܗܐ ܛܘܪܐ، ܐܚܬܘܢ ܒܐܡܪܐ ܝܬܘܢ ܓܘ ܐܘܪܫܠܡ. ܐܢܐ ܡܢܕܝܢ̈ܐ ܒܕܪܫܐ ܝܠܗ ܡܢ ܡܪܢ. ܒܒܘ̈ܬܢ ܝܡܪܝ ܟܐ ܣܓܕܝ ܦܠܢ ܕܘܟܐ، ܘܐܚܬܘܢ ܓܘ ܐܘܪܫܠܡ. ܘܐܕܝܘܡ ܙܐ ܒܐܡܪܐ ܝܘܚ، ܐܝܐ ܥܕܬܐ ܕܘܙ ܝܠܗ ܐܚܢܢ، ܐܕܝܘܡ ܒܐܡܪܐ ܝܘܚ، ܗܪ ܗܘ ܕܘܪܫܐ ܝܠܗ، ܐܝܟ ܒܪܢܫܐ، ܐܝܐ ܥܕܬܐ ܕܘܙ ܝܠܗ، ܐܝܐ ܥܕܬܐ ܚܠܛܐ ܝܠܗ. ܐܗܐ ܛܟܣܗ ܚܠܛܐ ܝܠܗ ܘܐܝܐ ܛܟܣܗ، ܛܩܘܣܐ ܕܝܗ ܝܢܐ ܚܠܛܐ. ܐܚܢܢ ܒܘܫ ܩܕܝܫ̈ܐ ܝܘܚ، ܐܢܝ ܠܐ ܝܢܐ ܩܕܝܫ̈ܐ. ܐܘܐ ܗܝܡܢܘܬܐ ܦܫܠܬܐ ܝܠܗ، ܐܢܐ ܗܝܡܢܘܬܐ ܕܝܝ ܕܘܙ ܝܠܗ. ܐܘܐ إنجيلي ܝܠܗ، ܐܘܐ Protestant ܝܠܗ، ܐܘܐ Anglican ܝܠܗ، ܘܐܘܐ Catholic ܝܠܗ، ܘܐܘܐ ܦܠܢ ܡܢܕܝ، ܘܐܘܐ ܦܠܢ ܡܢܕܝ، ܘܐܘܐ ܦܠܢ ܡܢܕܝ. ܘܡܢܫܘܝܐ ܝܘܚ ܐܝܟ ܦܠܛ ܠܗ ܥܕܬܐ ܡܫܝܚܝܬܐ ܡܢ ܙܒܢܐ 325 ܐܝܡܢ ܟܢܘܫܝܐ ܕܢܝܩܝܐ، ܕܝܗܘܐ ܟܠܗ ܐܣܝܪ̈ܐ ܡܢ ܥܘܕܠܐ ܒܗܡܙܡܢ ܕܐܠܗܐ ܘܒܟܬܒܐ ܩܕܝܫܐ، ܦܠܛ ܠܢ ܒܬܪ فلسفات ܕܓܢܢ، ܒܬܪ عقائد ܕܓܢܢ، ܒܬܪ ܬܐܘܠܘܓܝܬ̈ܐ ܕܓܢܢ، ܒܬܪ theologies ܕܓܢܢ، ܟܠ ܚܕ ܒܐܡܪܐ ܝܠܗ ܐܘܐ ܩܢܘܡܐ ܘܐܘܐ ܟܝܢܐ ܘܐܘܐ ܠܐ ܒܝܕܥܝܐ ܡܘܕܝ ܡܘܕܝ، ܢܦܠ ܠܢ ܥܘܕܠܐ، ܥܕܬܐ ܡܫܝܚܝܬܐ ܟܠܦ ܠܗ، ܐܝܢܐ ܠܐ ܝܘܚ ܒܕܝܪܐ ܠܗܡܙܡܢ ܕܐܠܗܐ ܩܕ ܟܠܢ ܐܗܐ ܗܡܙܡܢ ܕܐܠܗܐ ܒܬ ܚܝܕܐ ܠܢ، ܒܬ ܚܝܕܐ ܠܢ. ܠܐ ܒܬܪ فلسفات ܕܓܢܢ. ܣܒܒ ܐܕܝܘܡ ܐܢܐ ܡܢ ܥܕܬܐ ܩܬܘܠܝܩܝܬܐ ܗܝܟ ܥܕܢܐ ܠܐ ܡܨܢ ܣܙܓܪܢ. ܣܒܒ ܐܢܐ عقيدة ܕܝܝ ܝܢ doctrine ܕܝܝ، dogma ܕܝܝ ܝܠܗ ܚܕ ܡܢܕܝ، ܕܩܬܘܠܝܩܝܐ ܝܠܗ ܚܕ ܡܢܕܝ. ܐܢܝ ܐܝܬܠܗܘܢ ܩܝܡܝܬ̈ܐ ܩܐ ܛܘܦܣܐ، ܐܚܢܢ ܠܝܬܠܢ ܩܝܡܝܬ̈ܐ. ܐܢܐ ܠܐ ܡܨܢ ܡܢ ܐܢܓܠܝܟܝ̈ܐ، Anglican Church، ܩܕ ܐܗܐ ܡܢܕܝ ܐܢܐ ܡܨܢ ܣܙܓܪܢ ܡܢܗ. ܣܒܒ ܐܢܝ ܐܝܬܠܗܘܢ ܣܝܡܝܕܐ ܕܢܩܒܐ، ܐܚܢܢ ܠܝܬܠܢ ܣܝܡܝܕܐ ܕܢܩܒܐ. ܐܢܐ ܠܐ ܡܨܢ ܡܢ أقباط، ܣܒܒ ܐܢܝ ܗܡܢܝ ܒܚܕ ܟܝܢܐ ܒܚܕ ܩܢܘܡܐ. ܐܢܐ ܠܐ ܡܨܢ ܡܢ ܪܘܡ Orthodox، ܣܒܒ ܐܢܝ ܗܡܢܝ ܬܪܝ ܟܝܢ̈ܐ ܒܚܕ ܩܢܘܡܐ. ܐܚܢܢ ܗܡܢܚ ܬܪܝ ܟܝܢ̈ܐ، ܬܪܝ ܩܢܘܡ̈ܐ ܒܚܕ ܦܪܨܘܦܐ ܕܝܫܘܥ ܡܫܝܚܐ. ܟܝܒܘ، ܛܘܒܐ ܩܐ ܟܠ ܚܕ ܥܕܬܐ، ܟܝܒܘ ܩܐ ܟܠ ܚܕ ܥܕܬܐ، including ܥܕܬܐ ܕܡܕܢܚܐ، ܟܝܒܘ ܩܐ ܗܝܡܢܘܬܗ، ܩܐ dogma ܕܝܗ، ܩܐ doctrine ܕܝܗ، ܩܐ عقيدة ܕܝܗ، ܩܐ ܕܗܘ ܡܢܕܝ ܕܝܠܗ ܗܘܡܢܬܐ ܐܢܐ 2000 ܫܢ̈ܐ، ܘܛܘܒܐ ܐܠܗ ܐܢ ܦܝܫܐ ܓܘ ܕܐܗܐ ܡܢܕܝ. ܩܕܝܫܬܐ ܝܠܗ ܐܗܐ ܥܕܬܐ. ܐܝܢܐ ܡܘܚܒ̈ܝ، ܐܚܢܢ ܠܐ ܝܘܚ ܡܨܝܐ ܣܙܓܪܚ ܡܢ ܥܘܕܠܐ، ܠܐ ܝܘܚ ܡܨܝܐ تنازل ܥܒܕܚ ܚܕ ܡܢ ܕܗܘ ܐܚܪܢܐ. ܐܗܐ ܝܠܗ ܣܒܒ. ܣܒܒ ܐܚܢܢ ܡܢ 325 ܐܝܡܢ ܕܝܗܘܐ ܡܘܬܒܐ ܕܢܝܩܝܐ ܕܗܘܐ ܠܗ ܓܘ ܬܘܪܟܝܐ ܕܐܕܝܘܡ، ܗܡܙܡܢ ܐܣܝܪܬܐ ܝܗܘܐ ܟܠܗ ܒܚܕ ܡܢܕܝ. ܗܡܙܡܢ ܕܐܠܗܐ. ܐܚܢܢ ܫܘܪܐ ܠܢ ܟܠ ܚܕ فلسفات ܡܢܕܝܢ̈ܐ ܓܢ. So ܗܪ ܗܘ ܡܢܕܝ، ܐܝܟ ܕܐܗܐ ܒܟܬܐ ܕܝܠܗ ܒܩܘܪܐ ܩܐ ܡܫܝܚܐ: ܐܢܬ ܝܘܬ ܝܗܘܕܝܐ، ܐܢܐ ܝܘܢ ܫܡܪܝܬܐ. ܩܡܘ ܐܢܬ ܒܘܫ ܓܘܪܐ ܝܘܬ ܡܢ ܒܒܢ، ܐܘ ܐܢ ܝܥܩܘܒ؟ ܠܐ، ܝܥܢܝ ܗܕܟܐ ܕܘܠܗ ܒܕܪܫܐ. ܐܚܬܘܢ ܝܡܪܝܬܘܢ ܓܘ ܕܐܗܐ ܛܘܪܐ، ܐܚܢܢ ܝܡܪܚ ܓܘ ܕܐܗܐ ܛܘܪܐ ܝܠܗ ܣܓܕܬܐ، ܐܚܬܘܢ ܝܡܪܝܬܘܢ ܓܘ ܐܘܪܫܠܡ ܝܠܗ. ܩܕ ܡܫܝܚܐ ܒܕܝܪܐ ܝܠܗ ܒܐܡܪܐ ܝܠܗ ܩܐ ܕܝܗ، ܩܕ ܐܠܗܐ ܪܘܚܐ ܝܠܗ، ܘܐܢܝ ܕܣܓܕܝ ܠܗ ܡܪܝܐ ܓܪܓ ܒܗܝܡܢܘܬܐ ܘܒܪܘܚܐ ܣܓܕܝ ܠܗ. ܐܚܢܢ ܐܠܗܐ ܓܪܓ ܣܓܕܚ ܠܗ ܓܘ ܗܡܙܡܢ ܕܝܗ، ܣܒܒ ܐܠܗܐ ܪܘܚܐ ܝܠܗ. ܐܢ ܕܥܪܚ ܠܗܡܙܡܢ ܕܐܠܗܐ، ܒܬ ܗܘܚ ܐܢܝ ساجدين، ܐܢܝ ܣܓܕܢ̈ܐ ܫܪܝܪ̈ܐ ܕܝܫܘܥ ܡܫܝܚܐ. ܐܝܢܐ ܐܢ ܐܢܐ ܒܬܪ ܢܦܠܢ ܒܬܪ فلسفة ܕܓܢܝ ܘܡܢܕܝܢ̈ܐ ܐܚܪ̈ܢܐ، ܗܝܟ ܥܕܢܐ ܡܘܚܒ̈ܝ ܐܚܢܢ ܠܐ ܝܘܚ ܡܨܝܐ ܕܚܕ ܡܢ ܕܗܘ ܐܚܪܢܐ ܩܕ ܣܙܓܪܚ ܠܪܒܐ ܡܢ ܡܢܕܝܢ̈ܐ. ܚܕ ܡܢ ܣܒܒ̈ܐ ܐܝܐ ܝܠܗ، ܣܒܒ ܐܢ ܕܥܪܚ ܠܗܡܙܡܢ ܕܐܠܗܐ ܒܬ ܚܝܕܐ ܠܢ. ܐܢܐ ܪܒܐ ܓܗ̈ܐ ܡܕܡܝܢܗ، ܚܕ ܝܘܡܐ ܗܡܙܡܢ ܡܢ ܚܕ ܕܟܬܘܪ ܕܝܗܘܐ ܐܘܦ ܐܢܝ Rome Orthodox ܝܗܘܐ. ܟܪܣܛܝܢܬܐ، ܪܒܐ ܪܒܐ ܟܪܣܛܝܢܬܐ. ܐܘܦ ܐܢܝ ܣܙܓܘܪܐ ܝܗܘܐ ܡܢܝ، ܩܕ ܐܡܪܐ ܝܗܘܐ ܐܚܢܢ ܠܐ ܝܘܚ ܒܕܝܪܐ ܠܟܬܒܐ ܩܕܝܫܐ. ܐܡܪܝ ܡܕܡܝܢܗ ܩܐ ܕܝܟܝ، ܕܟܬܘܪ ܦܠܢ، ܠܐ ܝܠܗ ܠܙܡ ܡܕܟܪܢ ܫܡܗ. ܐܡܪܝ ܐܢܐ ܡܕܡܝܢܗ، ܐܢܐ ܒܝܕܥܬܐ ܕܓܢܝ، ܐܝܟ ܐܢ ܡܝܬ ܚܕ piece of music، ܚܕ قطعة موسيقية، ܡܬܬ ܠܗ ܩܡ 100، 200 ܓܢܬ̈ܐ ܕܝܢܐ musicians، ܕܡܚܝ music، ܝܕܥܝ ܩܪܝ ܢܘܛܐ. ܘܡܝܬ ܠܗܘܢ، ܐܡܪܬ ܐܝܐ ܒܥܝܢ ܡܚܝܬܘܢ ܠܗ، ܡܬܬ ܠܗ ܩܡ ܕܝܗܝ، ܒܬ ܓܫܩܝ ܐܠܗ، ܟܠܗ ܒܬ ܡܚܝ ܠܗ. ܟܠܗ ܒܬ ܡܚܝ ܠܗ، ܟܠ ܚܕ واجبܘܬܐ ܕܓܢܗ ܒܬ ܡܚܝ ܠܗ ܗܝ قطعة موسيقية، ܒܬ ܦܠܛܐ ܡܥܓܒܢܬܐ، ܘܠܝܬܢ ܠܐ نشازات، ܠܐ out of tune ܓܘܗ، ܩܡܘܕܝ؟ ܣܒܒ ܟܠܗ ܝܢܐ ܡܚܝܢ̈ܐ، ܟܠܗ ܒܕܝܪܐ ܝܢܐ ܒܩܪܝܐ ܝܢܐ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܩܐ ܕܝܗܝ. ܐܝܢܐ ܐܢ ܡܝܬ ܠܝ ܐܢܐ، ܐܢܐ ܝܕܥܢ ܚܕܟܡܐ موسيقى، ܐܝܢܐ ܐܢ ܐܢܬ ܡܬܬ ܠܝ ܐܢܐ ܗܪ ܗܘ ܡܢܕܝ ܝܕܥܢ، ܐܝܢܐ ܡܚܢܐ ܒܚܦܨܠܗ ܕܠܐ ܢܘܛܐ، ܐܢܐ ܒܬ ܦܠܛܢ ܡܢ ܐܘܪܚܐ. ܩܡܘܕܝ؟ ܣܒܒ ܐܢܐ ܠܐ ܝܘܢ ܒܩܪܝܐ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ. ܗܕܟܐ ܐܘܦ ܐܚܢܢ، ܐܢ ܠܐ ܕܥܪܚ ܐܝܟ ܟܪ̈ܣܛܝܢܐ ܟܠܢ، ܐܢ ܠܐ ܕܥܪܚ ܠܗܡܙܡܢ ܕܐܠܗܐ ܘܩܪܚ ܠܗ ܘܛܒܩܚ ܠܗ ܘܓܘܓܚ ܐܠܗ، ܒܫܡܢ ܕܐܡܪܢ، ܪܒܐ ܒܫܡܢ ܩܕ ܐܡܪܢ، ܪܒܐ ܙܚܡܬ ܝܠܗ ܩܕ ܥܕܬ̈ܐ ܡܨܝ ܚܝܕܝ ܡܢ ܥܘܕܠܐ. ܩܐ ܒܘܬ ܕܐܗܐ، ܐܗܐ ܒܟܬܐ ܐܝܟ ܕܐܡܝܪܝ، ܕܘܠܗ ܒܕܪܫܐ ܡܢ ܡܫܝܚܐ. ܒܕܪܫܐ ܕܡܢܝ؟ ܡܫܝܚܐ ܒܥܝ ܐܡܪ ܒܕܪܫܐ ܕܡܢܝ؟ ܒܐܡܪܐ ܩܐ ܕܝܗ ܐܬ ܠܐ ܝܘܬ ܒܘܫ ܓܘܪܐ ܡܢ ܒܒܢ ܝܥܩܘܒ؟ ܗܒܠܝ ܡܢ ܕܐܢܐ ܡܝ̈ܐ، ܐܝܟ ܕܐܢ ܡܣܚܪܬܐ ܝܠܗ. ܡܣܚܪܬܐ ܝܠܗ، ܚܣ ܠܝ ܥܒܕܐ ܝܠܗ. ܗܒܠܝ ܡܢ ܕܐܢܐ ܡܝ̈ܐ ܩܕ ܐܢܐ ܐܚܪܢܐ ܠܐ ܐܬܝܢ ܓܪܫܐ ܡܢ ܕܐܢܐ ܡܝ̈ܐ. ܐܝܢܐ ܡܫܝܚܐ، ܚܙܝܡܘܢ، ܡܫܝܚܐ ܬܦܩ ܠܗ ܒܝܗ ܘܗܘܡܙܡ ܠܗ ܡܢܗ ܦܬܐ ܓܘ ܦܬܐ. Okay، ܐܢܬ ܛܫܘܝܐ ܝܘܬ ܓܢܟܝ، ܒܥܝܬ ܛܫܝܬ ܠܗ ܓܢܟܝ ܒܬܪ ܐܝܠܢ̈ܐ، ܐܝܟ ܒܒܟܝ ܐܕܡ ܥܒܕ ܠܗ، ܛܫܝܬ ܠܗ ܓܢܟܝ ܒܬܪ ܐܝܠܢ̈ܐ، ܕܫܒܘܩ ܠܝ ܐܢܐ ܐܡܪܢܟܝ ܗܕܝܐ. ܐܡܝܪܗ ܩܐ ܕܝܗ ܡܫܝܚܐ ܒܬܪ ܕܚܙܐ ܠܗ ܠܝܬ ܠܗ ܦܝܕܐ، ܐܡܝܪܗ ܡܫܝܚܐ، ܚܘܫ ܩܪܝ ܠܗ ܓܘܪܟܝ. ܫܘܠܐ ܠܐ ܚܝܠܗ. ܚܘܫ ܩܪܝ ܠܗ ܓܘܪܟܝ. ܐܝܟ ܕܐܠܗܐ ܒܫܪܝܬܐ ܐܡܝܪܗ، ܗܪ ܗܘ ܐܠܗܐ ܕܝܠܗ ܡܫܝܚܐ ܒܐܠܗܘܬܐ ܐܡܝܪܗ ܩܐ ܐܕܡ ܐܝܟܐ ܝܘܬ، ܕܝܗܘܐ ܛܫܝܐ ܓܢܗ ܒܬܪ ܐܝܠܢ̈ܐ، ܐܘܦ ܩܐ ܕܐܗܐ ܒܟܬܐ ܫܡܪܝܬܐ ܗܪ ܗܘ ܡܢܕܝ ܐܡܝܪܗ. ܛܫܘܝܐ ܝܗܘܐ ܓܢܗ ܒܬܪ ܐܝܠܢ̈ܐ ܕܚܛܝܬܐ، ܣܒܒ ܐܝܢ ܚܡܫܐ ܓܘܪ̈ܢܘܬܐ ܐܝܬ ܗܘܐ ܠܗ. ܡܫܝܚܐ ܡܚܐ ܠܗ ܓܘ ܠܒܐ ܕܝܗ. ܐܬܐ ܠܗ ܐܡܝܪܗ ܩܐ ܕܝܗ، ܣܒܒ ܐܡܝܪܗ ܒܥܝܢ ܝܗܒܢܟܝ ܡܢ ܕܐܢܐ ܡܝ̈ܐ ܘܟܠܢ ܒܕܪܫܐ ܝܠܗ، ܐܡܝܪܗ ܡܫܝܚܐ ܚܘܫ ܩܪܝ ܠܗ ܓܘܪܟܝ. ܐܡܝܪܗ ܠܝܬ ܠܝ ܓܘܪܐ. ܡܫܝܚܐ ܐܡܝܪܗ ܕܘܙ ܐܡܝܪܟܝ. ܐܘܦ ܐܘ ܕܝܘܬ ܒܚܝܐ ܡܢܗ ܗܕܝܐ ܠܐ ܝܠܗ ܓܘܪܐ ܕܝܟܝ. ܐܘܦ ܐܘ ܕܝܘܬ ܒܚܝܐ ܡܢܗ ܗܕܝܐ ܠܐ ܝܠܗ ܓܘܪܐ ܕܝܟܝ. ܩܐ ܒܘܬ ܕܐܗܐ، ܐܝܟ ܕܐܡܪܚ، ܝܥܢܝ، ܡܫܝܚܐ ܡܘܚܙܐ ܠܗ، ܐܝܟ ܕܡܘܚܙܐ ܠܗ ܩܐ ܐܕܡ ܚܠܛܐ ܕܝܗ، ܒܐܠܗܘܬܗ، ܡܘܚܙܐ ܠܗ ܚܠܛܐ ܕܐܕܡ، ܩܡܘܕܝ ܒܫܘܠܚܝܐ، ܩܡܘܕܝ ܛܫܝܐ ܓܢܘܟ ܬܡܐ، ܐܘܦ ܩܐ ܕܐܗܐ ܒܟܬܐ. ܐܢܬ ܛܫܘܝܐ ܝܘܬ ܓܢܘܟ ܒܬܪ ܕܐܢܐ ܐܝܠܢ̈ܐ ܕܚܡܫܐ ܓܘܪ̈ܢܘܬܐ، ܒܣ ܐܢܐ ܒܐܡܪܢܟܝ ܓܘ ܦܬܟܝ ܐܢܬ ܡܘܕܝ ܝܘܬ. ܣܒܒ ܐܢܐ ܟܠ ܡܢܕܝ ܝܕܥܢ ܒܣܟܝ. ܐܝܢܐ ܬܘܒ، ܐܝܢܐ ܬܘܒ، ܘܗܪ ܐܝܢ ܝܠܗ ܬܘܒ ܠܗ ܚܪܬܐ. ܫܘܪܐ ܠܗ ܐܝܢ ܦܠܛܐ ܡܟܪܘܙܐ ܒܣ ܕܡܫܝܚܐ. ܐܕܝܘܡ، ܐܘܦ ܐܢ ܐܬܚ ܓܫܩܚ ܠܚܛܝܬܐ ܕܕܘܝܕ، ܫܒܘܩ ܡܢ ܕܐܗܐ ܒܟܬܐ ܫܡܪܝܬܐ، ܚܛܝܬܐ ܕܕܘܝܕ ܦܠܝܚܐ ܠܗ، ܕܘܝܕ ܟܠ ܡܢܕܝ ܐܝܬ ܗܘܐ ܠܗ، ܡܠܟܐ ܝܗܘܐ، ܟܠ ܡܢܕܝ ܐܝܬ ܗܘܐ ܠܗ، ܟܠ ܡܢܕܝ، ܘܒܟܬܬ̈ܐ ܘܫܪܟܐ ܕܡܢܕܝܢ̈ܐ، ܐܝܢܐ ܚܛܐ ܠܗ، ܚܛܐ ܠܗ ܡܢ ܒܟܬܐ ܕܐܘܪܝܐ، ܘܠܐ ܐܚܟܝ ܚܛܐ ܠܗ، ܐܠܐ ܐܘܦ ܩܡ ܡܩܛܘܠܐ، ܩܡ ܡܩܛܠ ܠܗ. ܐܝܢܐ ܕܥܪܗ ܘܬܘܒ ܠܗ. ܐܝܢܐ ܩܡ ܬܘܒܐ ܡܘܕܝ؟ ܚܫܒ ܠܗ ܕܘܝܕ ܩܕ ܗܝ ܚܛܝܬܐ ܕܦܠܝܚܐ ܠܗ ܩܕ ܒܬ ܥܒܪܐ ܗܘܐ مرور الكرام، ܐܝܟ ܕܐܡܪܚ. ܐܝܢܐ ܟܬܒܐ ܩܕܝܫܐ ܣܒܒ ܝܠܗ ܫܪܝܪܐ، ܪܘܚܐ ܕܩܘܕܫܐ ܟܐ ܡܢܚܣ ܐܘܦ ܩܐ ܢܒܝ̈ܐ ܐܝܡܢ ܕܚܠܛܝ، ܐܘܦ ܩܐ ܫܠܝܚ̈ܐ ܒܬ ܡܢܚܣ، ܐܘܦ ܩܐ ܕܝܢ، ܐܘܦ ܩܐ ܕܝܝ ܐܢܐ ܚܛܝܐ ܒܬ ܡܢܚܣ ܐܝܡܢ ܕܚܛܝܬܐ ܦܠܚܐ ܝܘܚ. ܒܘܬ ܕܐܗܐ ܫܘܕܪܗ ܐܠܗܐ ܢܬܢ ܢܒܝܐ، ܐܡܝܪܗ ܚܘܫ ܟܣ ܕܘܝܕ ܐܡܘܪܗ، ܘܒܝܕܥܝܐ ܝܘܚ ܩܨܬ ܕܐܟܝ ܒܐܬܝܐ ܝܠܗ. ܢܬܢ ܒܐܡܪܐ ܝܠܗ ܚܕ ܐܢܫܐ ܐܝܬ ܗܘܐ ܠܗ ܚܕ ܥܪܒܐ، ܝܥܢܝ ܢܥܓܐ ܡܘܕܝ ܕܝܠܗ. ܘܐܚܪܢܐ ܕܘܝܕ، ܐܝܡܢ ܕܘܝܕ ܒܫܡܥܐ ܝܠܗ ܩܨܬ ܒܐܡܪܐ ܝܠܗ ܚܝܐ ܝܠܗ ܐܠܗܐ، ܗܘ ܐܢܫܐ ܕܝܠܗ ܥܒܝܕܐ ܐܗܐ ܡܢܕܝ ܓܪܓ ܦܐܫ ܩܛܝܠܐ. ܢܬܢ ܗܡܙܘܡܐ ܝܠܗ ܗܡܙܡܢ ܕܐܠܗܐ، ܒܐܡܪܐ ܝܠܗ ܐܢܬ ܝܘܬ ܗܘ ܫܘܠܐ ܥܒܝܕܐ. ܐܢܬ ܡܘܩܛܠ ܠܘܟ ܩܐ ܕܐܘܐ ܐܢܫܐ، ܦܠܚ ܠܘܟ ܐܝܐ ܚܛܝܬܐ، ܓܘ ܦܬܗ ܩܡ ܐܡܪ ܠܗ، ܣܒܒ ܩܠܐ ܕܡܪܝܐ ܝܠܗ. ܐܝܡܢ ܕܐܬܝ ܡܪܝܐ ܗܡܙܡ ܡܢܘܟ، ܫܪܪܐ ܒܬ ܐܡܪܬ ܠܗ. ܐܝܢܐ ܐܝܡܢ ܕܡܪܝܐ ܠܐ ܗܡܙܡ ܡܢܘܟ، ܫܪܪܐ ܒܬ ܛܫܬ ܠܗ. ܒܬ ܗܘܚ ܙܕܘܥܢ̈ܐ، ܡܫܦܪܚ ܩܐ ܒܪܢܫܐ، ܐܝܢܐ ܕܐܠܗܐ ܠܐ ܥܒܕܚ ܠܗ. ܣܒܒ ܕܪܐ ܕܘܝܕ ܝܕܥ ܠܗ ܩܕ ܐܠܗܐ ܩܡ ܡܢܚܣ ܠܗ ܒܐܘܪܚܐ ܕܢܬܢ. ܕܥܪ ܠܗ ܘܬܘܒ ܠܗ، ܘܒܚܙܝܐ ܝܘܚ ܗܘ ܡܙܡܘܪܐ ܡܥܓܒܢܐ ܕܘܝܕ ܡܠܟܐ ܩܡ ܟܬܒ ܠܗ ܩܐ ܕܝܢ، ܡܙܡܘܪܐ ܕ51، ܕܐܡܪܐ ܝܠܗ: ܪܚܡ ܥܠܝ ܐܠܗܐ ܚܛܝܒܘܬܟ ܘܐܝܟ ܣܘܓܐ ܕܪ̈ܚܡܝܟ ܐܥܛܝ ܚܛܗܝ. ܝܐ ܡܪܝܐ، ܪܚܡ ܥܠܝ ܒܒܘܫܝܘܬܐ ܕܪ̈ܚܡܘܟ ܘܓܪܘܕ ܚܛܝܬ̈ܝ. ܚܪܬܐ ܒܕܝܪܐ ܝܠܗ ܓܪܓܐ ܡܥܓܒܢܐ ܩܕ ܒܐܡܪܐ ܝܠܗ ܕܘܝܕ ܡܠܟܐ ܓܘ ܕܐܗܐ ܡܙܡܘܪܐ، ܒܐܡܪܐ ܝܠܗ: ܠܐ ܐܝܟ ܒܠܚܘܕܝܟ ܚܛܝܬ، ܩܡ ܕܝܘܟ ܝܐ ܡܪܝܐ ܐܢܐ ܚܛܐ ܠܝ. ܩܡ ܕܝܘܟ، ܩܡ ܕܝܘܟ ܐܠܗܐ. Against you only have I sinned، ܒܐܡܪܐ ܝܠܗ ܕܘܝܕ ܡܠܟܐ. ܩܡ ܕܝܘܟ. ܣܒܒ ܐܠܗܐ ܟܐ ܚܙܐ ܠܢ، ܐܝܟ ܕܐܡܝܪܝ ܫܪܝܬܐ ܕܚܠܩܬܐ ܕܝܝ، ܟܠ ܛܒܬܐ ܕܥܒܕܢܗ ܐܠܗܐ ܟܐ ܚܙܐ ܠܗ، ܘܟܠ ܒܝܫܬܐ ܕܥܒܕܢܗ ܐܠܗܐ ܟܐ ܚܙܐ ܠܗ. ܘܠܬܪܘܝ ܐܠܗܐ ܒܬ ܦܪܥ ܠܝ. ܠܬܪܘܝ ܐܠܗܐ ܒܬ ܦܪܥ ܠܝ، ܘܒܬ ܦܪܥ ܩܐ ܕܝܘܟ، ܘܒܬ ܦܪܥ ܩܐ ܕܝܟܝ. ܩܐ ܒܘܬ ܕܐܗܐ ܠܐ ܛܫܚ ܠܗ ܓܢܢ ܒܬܪ ܐܝܠܢ̈ܐ. ܐܝܟ ܕܐܕܡ، ܚܫܒ ܠܢ ܐܕܡ ܘܚܘܐ، ܛܫܚ ܠܗ ܓܢܢ ܒܬܪ ܐܝܠܢ̈ܐ ܒܬ ܥܪܩܚ ܡܢ ܡܪܝܐ. ܐܚܢܢ ܡܨܚ ܥܪܩܚ ܡܢ ܡܪܝܐ. ܡܨܚ ܥܪܩܚ ܡܢ ܟܬܒܐ ܩܕܝܫܐ. ܘܗܘܚ ܗܡܫܐ ܐܝܟ ܕܐܡܪܚ، ܡܪܘܕܐ، متمردين، rebellious ܗܘܚ ܗܡܫܐ ܡܨܚ. ܘܛܫܚ ܠܗ ܓܢܢ ܒܬܪ ܐܝܠܢ̈ܐ، ܘܛܫܚ ܠܗ ܓܢܢ ܒܬܪ ܐܝܠܢ̈ܐ ܕفلسفة ܘܕلاهوت ܕܐܕܝܘܡ، ܟܠ ܡܢܕܝܢ̈ܐ. ܐܝܢܐ ܗܘܝܡܘܢ ܚܬܪܓܡ، ܐܝܟ ܚܕ ܡܠܦܢܐ ܐܡܪܢ ܡܘܚܒ̈ܝ. ܗܘܝܡܘܢ ܚܬܪܓܡ. ܐܠܗܐ ܒܬ ܢܦܠ ܒܬܪܢ. ܐܠܗܐ ܒܬ ܢܦܠ ܒܬܪܢ ܩܕ ܐܬܝܐ ܚܕ ܝܘܡܐ ܐܚܢܢ ܒܬ ܟܠܚ ܩܡ ܕܝܗ. ܐܚܢܢ ܟܠܢ ܒܬ ܟܠܚ ܩܡ ܕܝܗ. ܘܐܢܝ ܕܦܠܚ ܠܗܘܢ ܛܒܬܐ ܠܚܝ̈ܐ ܐܒܕܝܢܝ̈ܐ ܥܡ ܡܫܝܚܐ. ܘܐܢܝ ܕܦܠܚ ܠܗܘܢ ܚܪܒܝܘܬܐ ܓܘ ܕܐܗܐ ܕܘܢܝܐ ܥܡ ܣܛܢܐ ܘܡܠܐܟ̈ܐ ܕܝܗ ܓܘ ܢܘܪܐ ܕܠܐܒܕ ܕܠܐ ܟܡܐ ܘܬܘܠܥܐ ܕܠܐ ܡܝܬܐ. ܒܪܢܫܐ ܒܥܐ، ܗܐ، ܒܪܢܫܐ ܒܥܐ ܩܕ ܕܥܪ ܠܓܒܐ ܕܐܠܗܐ. ܒܪܢܫܐ ܒܥܐ ܕܥܪ ܠܓܒܐ ܕܐܠܗܐ. ܐܝܟ ܕܐܕܡ ܚܛܐ ܠܗ، ܒܥܐ ܠܗ ܩܕ ܕܥܪ ܡܢܕܪܫ ܠܦܪܕܝܣܐ. ܣܒܒ ܝܥܢܝ ܦܝܫ ܠܗ ܛܘܪܕܐ، ܒܥܐ ܕܥܪ ܠܦܪܕܝܣܐ، ܐܝܢܐ ܐܠܗܐ ܡܘܬܒ ܠܗ cherubim، ܡܘܬܒ ܠܗ ܐܠܗܐ ܡܠܐܟܐ ܩܡ ܕܝܗ. ܩܕ ܡܘܕܝ؟ ܠܐ ܐܚܪܢܐ ܒܪܢܫܐ ܡܨܐ ܩܪܒܢ ܬܡܐ، ܩܕ ܢܛܪ ܠܐܝܠܢܐ ܕܚܝ̈ܐ. ܗܕܟܐ ܐܘܦ ܚܛܝܬܐ ܡܘܚܒ̈ܝ ܟܐ ܡܪܚܩܐ ܠܢ ܡܢ ܓܒܐ ܕܐܠܗܐ. ܘܣܒܒ ܡܘܬܐ ܕܐܬܐ ܠܗ، ܘܡܪܥܐ ܕܝܢܐ ܒܗܘܝܐ ܓܘ ܕܐܗܐ ܕܘܢܝܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܟܠܗ ܐܢܐ ܣܒܒ ܚܛܝܬܐ ܕܦܠܝܚܐ ܠܢ، ܘrejection ܕܝܢ ܩܐ ܐܠܗܐ. ܟܠܗ ܒܫܒܩܐ ܝܢܐ ܐܢܐ ܡܢܕܝܢ̈ܐ ܐܬܝ ܒܪܝܫܢ. ܐܝܢܐ ܐܠܗܐ ܡܘܬܒ ܠܗ ܕܘܙ ܡܠܐܟܐ ܩܕ ܠܦܪܕܝܣܐ ܠܐ ܕܥܪܝ. ܐܝܢܐ ܡܘܬܒ ܠܗ ܒܪܘܢܗ ܝܚܝܕܝܐ ܥܠ ܩܝܣܐ ܕܙܩܝܦܐ. ܥܠ ܓܓܘܠܬܐ ܐܠܗܐ ܒܪܐ ܠܗ ܒܪܝܬܐ ܚܕܬܐ، ܐܡܝܪܗ ܡܪܝ ܢܪܣܝ ܡܠܦܢܐ. ܒܪܝܬܐ ܚܕܬܐ ܡܘܬܒ ܠܗ. ܒܕܡܗ ܙܟܝܐ ܡܫܝܚܐ ܒܬ ܡܕܥܪܘܟ ܘܒܬ ܡܕܥܪܟܝ، ܘܚܛܝܬܘܟ ܘܚܛܝܬܝ ܘܚܛܝܬܐ ܕܟܠܢ ܒܬ ܦܚܠ ܠܗܘܢ، ܩܕ ܠܐ ܡܕܥܪܢ ܠܦܪܕܝܣܐ ܕܒܒܢ ܩܕܡܝܐ، ܐܠܐ ܒܬ ܡܣܩ ܠܢ ܥܡܗ ܠܡܠܟܘܬܐ، ܐܝܟܐ ܕܐܢܐ ܝܘܢ ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܩܐ ܒܘܬ ܕܐܗܐ ܒܚܬܡܬܐ ܕܗܡܙܡܬܝ ܒܬ ܐܡܪܢ، ܓܘ ܕܐܗܐ ܚܠܩܬܐ ܒܬ ܐܡܪܢ، ܐܚܢܢ ܡܨܚ ܦܪܩܚ ܠܗ ܓܢܢ ܡܘܚܒ̈ܝ ܐܚܟܝ ܒܗܝܡܢܘܬܐ. ܡܨܚ ܦܪܩܚ ܚܝܢ، ܦܪܩܝ نفوس ܕܝܢ ܗܘܝ ܠܗܘܢ خلاص، ܝܠܗ ܐܚܟܝ ܒܗܝܡܢܘܬܢ ܒܝܫܘܥ ܡܫܝܚܐ. ܣܒܒ ܐܢ ܐܚܢܢ ܓܘ ܕܐܗܐ ܕܘܢܝܐ ܠܐ ܡܨܝܬܚ ܠܡܪܝܐ، ܓܘ ܕܗܝ ܕܘܢܝܐ ܐܚܪܬܐ، ܗܘܝܡܘܢ ܚܬܪܓܡ، ܒܬ ܡܨܝܬܚ ܐܠܗ ܠܡܘܬܐ. ܒܬ ܡܨܝܬܚ ܐܠܗ ܠܡܘܬܐ. ܐܝܡܢ؟ ܐܝܡܢ ܒܬ ܩܪܝ ܠܗ ܫܡܘܟ ܘܫܡܟܝ ܘܫܡܐ ܕܝܝ ܩܕ ܟܠܬ ܩܡ حاكم، ܩܕ ܟܠܬ ܩܡ ܕܝܗ. ܘܗܝ ܥܕܢܐ ܡܙܕܝܢܬܐ ܝܠܗ، ܗܝ ܥܕܢܐ ܒܬ ܫܡܥܬ ܠحكم ܡܘ ܒܬ ܦܠܛ، ܗܘ verdict ܡܘ ܒܬ ܗܘܐ. ܩܐ ܒܘܬ ܕܐܗܐ، ܗܡܘܢܐ ܝܘܬ ܒܝܫܘܥ ܡܫܝܚܐ؟ ܒܙܕܥܝܐ ܝܘܬ ܡܢ ܡܘܬܐ؟ ܒܙܕܥܝܐ ܝܘܬ ܡܢ ܡܘܬܐ؟ ܒܙܕܥܝܐ ܝܘܬ ܟܠܚ ܐܢܐ ܘܐܚܬܘܢ ܩܡ ܕܝܢܐ ܕܟܠ ܕܝܠܗ ܐܠܗܐ، ܩܕ ܚܙܚ verdict ܡܘ ܒܬ ܗܘܐ؟ ܬܝܡܘܢ ܗܕܝܐ ܬܘܒܚ. ܬܝܡܘܢ ܗܕܝܐ ܕܥܪܚ. ܬܝܡܘܢ ܩܒܠܚ ܠܗ ܝܫܘܥ ܡܫܝܚܐ ܓܘ ܚܝܢ. ܬܝܡܘܢ ܬܘܒܚ ܠܐܟܐ ܟܕ ܗܠܐ ܐܝܬܠܢ ܥܕܢܐ، ܐܝܟ ܒܐܡܪܐ ܝܠܗ ܓܘ ܡܕܪܫܐ ܕܒܥܘܬܐ ܕܢܝܢܘܝ̈ܐ. ܕܠܐ ܬܘܒܚ ܬܡܐ ܐܝܡܢ ܕܟܠܝܚ ܩܡ ܡܪܝܐ، ܣܒܒ ܐܚܪܢܐ ܡܪܝܐ ܠܐ ܦܪܩ ܠܢ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܪܒܐ ܓܗ̈ܐ، ܝܥܢܝ ܡܫܝܚܐ ܝܠܗ مخلص ܕܝܢ ܓܘ ܕܐܗܐ ܕܘܢܝܐ. ܐܝܢܐ ܓܘ ܕܗܝ ܕܘܢܝܐ ܐܚܪܬܐ ܒܬ ܗܘܐ ܕܝܢܐ ܕܝܢ، judge ܕܝܢ ܒܬ ܗܘܐ. So ܬܝܡܘܢ ܬܘܒܚ ܘܕܥܪܚ ܠܓܒܐ ܕܐܠܗܐ ܐܕܝܘܡ ܡܢ ܩܕܡ ܩܘܕܡܐ. ܐܢ ܐܕܝܘܡ ܫܡܥܝܬܘܢ ܠܗ ܩܠܗ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ ܠܡܟܪܒܬܐ. ܩܒܠܘܢ ܠܗ ܝܫܘܥ ܡܫܝܚܐ، ܬܝܡܘܢ ܩܒܠܚ ܠܗ ܘܕܥܪܚ ܘܗܡܢܚ ܒܕܡܗ ܙܟܝܐ، ܩܕ ܗܘܐ ܠܢ خلاص ܒܝܘܡܐ ܐܚܪܝܐ. ܘܠܐ ܫܡܥܚ ܠܗ ܩܠܗ، ܐܡܪ ܩܐ ܕܝܢ ܐܝܟܐ ܝܬܘܢ، ܐܝܟ ܕܐܡܝܪܗ ܩܐ ܐܕܡ ܐܝܟܐ ܝܘܬ، ܐܠܐ ܕܐܡܪ ܩܐ ܕܝܝ ܘܩܐ ܕܝܘܟܘܢ، ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪܘܬܐ ܕܡܠܟܘܬܐ ܕܦܝܫܬܐ ܝܠܗ ܗܘܕܪܬܐ ܩܐ ܕܝܘܟܘܢ ܡܢ ܩܕܡ ܒܢܝܬܐ ܕܥܠܡܐ. ܐܗܐ ܩܠܐ ܝܠܗ ܒܣܝܡܐ. ܐܝܢܐ ܠܐ ܫܡܥܢ ܠܗ ܐܢܐ، ܘܠܐ ܐܢܬ، ܘܠܐ ܐܢܬܝ ܕܝܘܬ ܒܫܡܥܝ، ܫܡܥܬ ܠܗ ܗܘ ܩܠܐ ܨܗܡܢܐ ܘܡܙܕܝܢܐ ܕܫܐܫ ܠܗ ܐܪܥܐ ܘܫܡܝܐ، ܩܕ ܐܡܪ ܩܐ ܕܝܢ، ܪܚܘܩܘܢ ܡܢܝ ܠܝܛ̈ܐ ܠܢܘܪܐ ܕܠܥܠܡ. ܗܘ ܕܦܝܫܐ ܝܠܗ ܗܘܕܪܐ ܩܐ ܐܟܠܩܪܨܐ، ܩܐ ܣܛܢܐ ܘܩܐ ܚܝܠܘ̈ܬܐ ܕܝܗ. ܡܝܐ ܘܢܘܪܐ ܡܘܬܒ ܠܝ ܩܡ ܕܝܘܟ، ܐܡܝܪܗ ܝܫܘܥ ܒܪ ܣܝܪܐ. ܐܢܬ ܓܒܝ ܓܢܘܟ، ܓܘ ܕܡܢܝ ܐܝܕܘܟ ܒܥܝܬ ܦܫܛܬ ܠܗ. ܐܢܬ ܓܒܝ ܩܐ ܓܢܘܟ. ܫܟܘܪܐ ܡܢ ܐܠܗܐ، ܘܚܬܡܚ ܠܗ ܐܢܐ ܘܐܚܬܘܢ ܡܘܚܒ̈ܝ ܐܗܐ ܚܠܩܬܐ ܒܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܟܘܪܘܟ ܝܘܚ ܝܐ ܡܪܢ ܐܠܗܢ ܩܕ ܐܕܝܘܡ ܡܢܕܪܫ ܩܡ ܡܢܗܪܬ ܠܢ ܒܕܐܢܝ ܗܡܙܡܢܘܟ ܕܦܝܫܐ ܝܢܐ ܝܗܒܐ ܩܐ ܕܝܢ ܓܘ ܕܐܗܐ ܟܬܒܐ ܩܕܝܫܐ، ܕܒܝܗ ܐܚܟܝ ܘܐܚܟܝ ܐܝܬܢ ܦܘܪܩܢܐ ܘܚܝ̈ܐ ܐܒܕܝܢܝ̈ܐ. ܗܝܪܢ ܝܐ ܡܪܢ ܝܫܘܥ ܡܫܝܚܐ، ܕܐܚܢܢ ܠܐ ܛܫܚ ܠܗ ܓܢܢ ܒܬܪ ܐܝܠܢܐ ܕܥܪܩܚ ܡܢܘܟ، ܐܠܐ ܐܡܝܢܐܝܬ ܗܘܐ ܠܢ ܦܬܐ ܚܘܪܬܐ ܐܝܡܢ ܒܩܪܝܐ ܝܘܚ ܗܡܙܡܢܘܟ ܘܒܠܝܓܐ ܝܘܚ ܘܢܛܪܐ ܝܘܚ ܦܘܩܕܢܐ ܕܝܘܟ ܝܐ ܡܪܝܐ، ܐܝܟ ܢܒܝܘܟ، ܐܝܟ ܫܠܝܚܘܟ، ܐܝܟ ܣܗܕܘܟ، ܐܝܟ ܡܘܕܝܢܐ ܘܐܝܟ ܩܕܝܫ̈ܐ ܟܠܗ ܕܢܛܪ ܠܗܘܢ ܦܘܩܕܢܘܟ. ܗܝܪܢ ܝܐ ܡܪܝܐ ܕܗܝܟ ܥܕܢܐ ܠܐ ܚܙܚ ܠܗ ܫܘܠܚܝܘܬܐ ܕܝܢ ܒܚܛܝܬܐ ܕܥܒܕܚ ܠܗ، ܐܠܐ ܗܡܫܐ ܗܒܠܢ ܗܝ ܚܘܪܬܐ، ܦܬܐ ܚܘܪܬܐ ܝܐ ܡܪܝܐ. ܐܝܟ ܕܐܡܝܪܘܟ ܒܗܡܙܡܢܘܟ ܩܕܝܫܐ ܩܐ ܕܝܢ، ܐܝܡܢ ܕܐܬܝܬ ܐܬܢ ܡܪܡܘܢ ܪܫܘܟܘܢ ܣܒܒ ܦܘܪܩܢܘܟܘܢ ܐܬܐ ܠܗ. ܗܒܠܢ ܗܝ ܦܬܐ ܚܘܪܬܐ ܝܐ ܡܪܝܐ. ܗܒܠܢ ܕܗܘܚ ܒܗܪܐ ܓܘ ܕܐܗܐ ܥܠܡܐ ܝܐ ܡܪܢ ܝܫܘܥ ܡܫܝܚܐ. ܩܐ ܕܐܢܝ ܕܒܫܡܥܐ ܝܢܐ، ܩܐ ܕܐܢܝ ܕܡܨܝܘܬܐ ܝܢܐ ܐܠܢ، ܩܐ ܕܐܢܝ ܕܡܟܪܘܙܐ ܝܘܚ ܘܒܬ ܡܟܪܙܚ ܩܐ ܕܝܗ. ܗܝܪܢ ܝܐ ܡܪܝܐ، ܡܠܝ ܠܗܘܢ ܗܡܙܡܢܢ، ܠܒܘ̈ܬܢ، ܪܥܝܢܢ ܡܢ ܗܡܙܡܢܘܟ ܕܝܢܐ ܓܘ ܟܬܒܐ ܩܕܝܫܐ ܝܐ ܡܪܢ، ܩܕ ܡܨܚ ܡܟܪܙܚ ܠܗܘܢ ܘܓܢܬ̈ܐ ܕܐܢܫ̈ܐ ܦܝܫܝ ܦܪܩܐ ܘܕܥܪܝ ܘܗܡܢܝ ܒܫܡܘܟ ܩܕܝܫܐ، ܣܒܒ ܐܢܬ ܒܕܐܗܐ ܡܢܕܝ ܟܐ ܒܣܡܐ ܠܘܟ ܝܐ ܡܪܝܐ. ܠܐ ܒܣܡܐ ܠܘܟ ܒܡܘܬܐ ܕܚܛܝܐ، ܐܠܐ ܗܘ ܐܢܫܐ ܕܬܘܒ ܘܕܥܪ ܠܟܣܠܘܟ. ܡܠܐܟܘܟ ܟܐ ܚܕܝ ܝܐ ܡܪܝܐ. ܗܕܟܐ ܐܢܬ ܐܢ ܡܠܐܟܘܟ ܚܕܝ، ܒܣ ܐܢܬ ܟܡܐ ܒܘܫ ܙܘܕܐ ܝܐ ܡܪܝܐ ܒܬ ܚܕܬ ܒܬܘܒܬܐ ܕܝܢ ܘܕܥܪܬܢ ܠܓܒܐ ܕܝܘܟ. ܨܠܘܝܐ ܝܘܚ ܝܐ ܡܪܢ ܩܕ ܐܢܬ ܗܘܝܬ ܗܝܪܢܐ ܩܐ ܕܝܘܟ. ܗܝܟ ܥܕܢܐ ܪܚܡܘܟ ܠܐ ܝܢܐ ܩܛܝܥܐ ܡܢܢ ܝܐ ܡܪܝܐ، ܐܢܬ ܝܘܬ ܗܝܪܢܢ. ܫܘܒܚܐ ܠܫܡܘܟ ܒܟܠ ܗܝܪܝܬܘܟ، ܐܕܝܐ ܘܟܠ ܥܕܢܬ̈ܐ ܘܠܥܠܡ ܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܐܝܟ ܕܗܡܫܐ ܐܡܝܪܢ ܩܐ ܕܝܘܟܘܢ، ܨܠܝܬܘܢ ܒܘܬ ܕܝܝ ܚܛܝܐ ܕܡܪܝܐ ܗܝܪܝ ܕܡܨܢ ܡܟܡܠܢ ܗܘ ܡܢܕܝ ܕܝܘܢ ܒܥܒܕܗ ܒܗܝܪܬܐ ܕܐܠܗܐ ܩܐ ܫܡܥܬܐ ܦܘܪܩܢܐ ܕܓܢܝ ܩܕܡܝܬܐ، ܚܪܬܐ ܕܝܘܟܘܢ. ܐܠܗܐ ܒܪܟ ܠܘܟܘܢ، ܫܒܩܢܘܟܘܢ ܒܫܠܡܐ ܡܪܢܝܐ. ܦܘܫܘܢ ܒܫܠܡܐ.